ຄຸນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝ ຄົນນັ້ນນີ້ນະສາຫັດມາກໆ ຈິງໆ. ຂໍໂອກາດພະເຖລະ ຂໍໂອກາດພະສົງ ກ່າວສິ່ງລະອັນພັນລະໜ້ອຍ. ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນາ ນ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນຜືນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບພະອາຈານມະຫາຕໍ່ ພູລິວັດທະໂກ, ພະອາຈານມະຫາວັນລົບ ທຳມະວາໂຣ ດ້ວຍຄວາມເຄົາລົບຢ່າງສູງ ຕະຫຼອດເຖິງພະເຖລານຸເຖລະ ເພື່ອນສະຫະທຳມິກທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ທ່ານສາທຸຊົນທຸກຄົນທຸກທ່ານທີ່ໄດ້ເດີນທາງມາຮ່ວມກັນປາລົບກຸສົນໃນມື້ນີ້, ໂດຍສະເພາະແລ້ວມື້ນີ້ກະແມ່ສຸວັນເພັງ ບຸບຜານຸວົງ ອະດີດລັດຖະມົນຕີປະຈຳສຳນັກງານນາຍົກ ກະໄດ້ໃຫ້ກຽດມາເປັນປະທານໃນພິທີໃນຄັ້ງນີ້, ຕະຫຼອດເຖິງຍາດໂຍມທຸກຄົນທຸກທ່ານທີ່ມາຈາກທຸກສາລະທິດ, ເດີນທາງມາຈາກປະເທດໄທ, ເດີນທາງມາຈາກໃຕ້ຈາກເໜືອ ທີ່ບໍ່ສາມາດທີ່ຈະເອີ່ຍນາມໄດ້ໝົດ. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳຈັກເລັກນ້ອຍ. ສັດຖາ ເປເມສຸ ສັນເຕສຸ ນາຄະເນມາສະກັງ ສະຕັງ ສັດຖາ ເປເມສະວະສັນເຕສຸ ມາສະກັງ ປິສະຕັງ ຄະເນ. ມື້ນີ້ກະເປັນມື້ທີ່ພວກເຮົາລໍຖ້າ ຄືອາດຕະມາໄດ້ເວົ້າມາໃນສ່ວນເບື້ອງຕົ້ນນັ້ນແຫຼະວ່າ ທຸກສິ່ງທຸກຢ່າງທີ່ພວກເຮົາເຮັດມານັບຕັ້ງແຕ່ວັນທີ 9 ຈົນມາຮອດມື້ນີ້ ກໍຄືເພື່ອນ້ອມເປັນພຸດທະບູຊາ. ຄຳວ່າພຸດທະບູຊາ ກໍຄືນ້ອມໃຈບູຊາຄຸນຂອງພະສຳມາສຳພຸດທະເຈົ້າ. ແມ່ນອີ່ຫຍັງລະທີ່ຈະດີຍິ່ງກວ່າການນ້ອມກຸສົນບູຊາຄຸນຂອງພະສຳມາສຳພຸດທະເຈົ້ານັ້ນບໍ່ມີ. ແຕ່ກຸສົນນີ້ນະ ມັນຈະເກີດຂຶ້ນ ມັນຕ້ອງອາໄສເຫດສອງປະການ. ໜຶ່ງກໍຄືອາມິດ, ສອງກໍຄືການປະຕິບັດ. ເຮົາກໍເລີຍໄດ້ໃຊ້ອາມິດນີ້ແຫຼະ ມາເປັນເຄື່ອງເຮັດກຸສົນໃຫ້ເກີດແດ່, ໃຊ້ການປະຕິບັດເຮັດກຸສົນໃຫ້ເກີດແດ່, ແລ້ວເອົາກຸສົນທີ່ເຮົາໄດ້ຈະເລີນນີ້ບູຊາຄຸນຂອງພະສຳມາສຳພຸດທະເຈົ້າ. ສະນັ້ນ ຍາດໂຍມຫຼາຍຄົນຫຼາຍທ່ານ ເດີນທາງມາຈາກທີ່ໃກ້ທີ່ໄກ, ບໍ່ວ່າຈະເປັນທາງປະເທດໄທ ຄືແມ່ແດງເນາະ, ອັນນີ້ເພິ່ນກໍມາດຸແລ້ວແຫຼະ, ເພິ່ນກໍມາເລື້ອຍໆ, ມາຈາກທາງໃຕ້ ມາຈາກທາງເໜືອ, ມາຈາກປາກຊ່ອງກໍມີ, ສາລະວັນເຊກອງກໍມີ, ຈຳປາສັກກໍມີ, ທາງເໜືອກໍໄຊຍະບູລີ, ຫຼວງພະບາງເນາະ, ກໍມາຈາກຫຼາຍບ່ອນຫຼາຍທີ່, ກໍໄດ້ຄິດວ່າຢາກຈະມາຮ່ວມກັນຈະເລີນກຸສົນ ເພື່ອນ້ອມເປັນພຸດທະບູຊາ. ຖາມວ່າເຮັດກຸສົນເຮັດຢູ່ບ່ອນໃດຈັ່ງໄດ້ບໍ? ເຮັດຢູ່ວັດປ່ານາຂາມຈັ່ງເປັນບຸນກຸສົນບໍ? ບໍ່ແມ່ນ. ເຮັດຢູ່ບ່ອນໃດບ່ອນໜຶ່ງກໍຕາມ ລ້ວນແລ້ວແຕ່ເອີ້ນວ່າກຸສົນທັງໝົດ. ແຕ່ເປັນຫຍັງພວກເຮົາຈຶ່ງດັ້ນດົ້ນມາ, ເອີ້ນວ່າດັ້ນດົ້ນໄດ້ບໍ່ເນາະ? ພະຍາຍາມພາກພຽນວິລິຍະອຸດສາຫະມາກວ່າຈະຮອດ. ກໍໄດ້ຄິດວ່າ ມາຮອດແລ້ວຈະເຮັດກຸສົນໃຫ້ເກີດຂຶ້ນໄດ້ເປັນຢ່າງດີ ແລະ ທີ່ຂາດບໍ່ໄດ້ກໍຄືຄວາມຮັກຄວາມແພງ. ອາດຕະມາກໍເລີຍໄດ້ເວົ້າຄາຖາເມື່ອກີ້ນີ້ວ່າ ສັດທາເປເມສຸສັນເຕສຸ ນະຄະເນມາສະກັງສະຕັງ ສັດທາເປເມສະວະສັນເຕສຸ ມາສະກັງປິສະຕັງຄະເນ. ຈື່ເດີແມ່ສວນເພັງ ເອົາໄປເວົ້າຕໍ່. ເມື່ອສັດທາ ເມື່ອຄວາມຮັກຍັງມີຢູ່ ເງິນເປັນຮ້ອຍເປັນພັນກໍບໍ່ຕ້ອງນັບ. ເມື່ອສັດທາ ເມື່ອຄວາມຮັກບໍ່ມີຢູ່ແລ້ວ ເງິນດ້າມຮ້ອຍນັບແລ້ວນັບອີກ. ຄາຖາເພິ່ນເວົ້າໄປຈັ່ງຊີ້. ຄັນວ່າມີສັດທາ ມີຄວາມເຫຼື້ອມໃສແລ້ວ ມີຄວາມຮັກແພງລຶ້ງແກ່ນແລ້ວນີ້ນະ ເງິນເປັນຮ້ອຍເປັນພັນບໍ່ຕ້ອງນັບ ບໍ່ຕ້ອງເວົ້າບອກ ສ່ຳນີ້ສ່ຳຫັ້ນ ແມ່ນບໍ່ ແມ່ປະທຸມມາ? ຄັນສັດທາມັນບໍ່ເຫຼືອແລ້ວນີ້ນະ ຄວາມຮັກແພງມັນຫາຍໄປແລ້ວນີ້ ຈົກເງິນມາ 100 ເອ ເອ ຢູ່ນີ້ແຫຼະ ຄຸ້ມບໍ່ນໍ ເຮັດດີບໍ່ນໍ? ທັງໆທີ່ເມື່ອກ່ອນໜ້ານີ້ ຕອນມີສັດທານີ້ນະ ຕອນມີຄວາມຮັກແພງນີ້ນະ ມັນບໍ່ເຄີຍນັບເລີຍ ອັນສ່ຳນີ້ ດ້າມຮ້ອຍດ້າມພັນນີ້ນະ ມັນບໍ່ເຄີຍນັບເນາະ. ທີ່ເພິ່ນເວົ້າວ່າຮ້ອຍວ່າພັນກໍຈິງເດ້ ເພິ່ນເວົ້າເລື່ອງຮ້ອຍເລື່ອງພັນສະໄໝກ່ອນ ມັນເປັນຫຼາຍຮ້ອຍລ້ານ ຄັນທຽບກັບເງິນປັດຈຸບັນນີ້ນະ ແຕ່ບໍ່ຕ້ອງນັບດອກ. ຍ້ອນຫຍັງຈຶ່ງເປັນແບບນັ້ນ? ຂ້ອຍມີຄວາມເຫຼື້ອມໃສສັດທາ. ຢ່າເວົ້າແຕ່ຂອງພາຍນອກເລີຍ ແມ້ແຕ່ຊີວິດຂ້ອຍກໍຍັງສະຫຼະໄດ້ ແມ່ນບໍ່? ອະໄວຍະວະຂ້ອຍກໍໃຫ້ໄດ້. ຍ້ອນຫຍັງ? ຂ້ອຍມີສັດທາ, ຂ້ອຍມີຄວາມຮັກ, ມີຄວາມແພງຕໍ່ກັນຢູ່. ມັນກໍເລີຍສາມາດເຮັດໄດ້ທຸກຢ່າງ. ເຮົາຈະສັງເກດເຫັນຄູບາອາຈານ ເປັນຫຍັງເພິ່ນຄືຢູ່ໃນສາສະໜາໄດ້? ເພິ່ນຍັງຮັກພະພຸດທະເຈົ້າຢູ່ຕອນນີ້, ເພິ່ນຍັງມີສັດທາໃນພະພຸດທະເຈົ້າຢູ່. ເພິ່ນກໍເລີຍສະຫຼະທຸກສິ່ງທຸກຢ່າງເພື່ອໃຫ້ຢູ່ນຳພະພຸດທະເຈົ້າໃຫ້ໄດ້, ຢູ່ໃນສາສະໜາຄຳສອນຂອງພະສຳມາສຳພຸດທະເຈົ້າໃຫ້ໄດ້. ມື້ໃດກໍຕາມຄວາມສັດທາມັນເລີ່ມອ່ອນລົງ, ມື້ໃດກໍຕາມຄວາມຮັກມັນເລີ່ມຫາຍໄປ, ແນ່ນອນເພິ່ນກໍຕ້ອງໄປຕາມຍະຖາກຳຂອງເພິ່ນນັ້ນແຫຼະ ແມ່ນບໍ່? ແມ້ແຕ່ພວກເຮົາເອງຄືກັນເດ້. ຕອນເຮົາມີສັດທານີ້ ໂອ້ຍ ເອົາແທ້ເອົາວ່າ ຍາດໂຍມກໍໄດ້. ຂໍເວົ້າພື້ນແຖວບ້ານນາແຖຈັກບາດໜຶ່ງເດີ. ບໍ່ເວົ້າພື້ນຜູ້ອື່ນດອກ, ເວົ້າພື້ນບ້ານອື່ນກໍຢ້ານໝູ່ເວົ້າໃຫ້. ເວົ້າພື້ນນາແຖນີ້ເຂົາເຈົ້າບໍ່ຄຽດ, ບໍ່ຄຽດຕໍ່ໜ້າ ແຕ່ໄປຄຽດລັບຫຼັງ. ປີ 2016 ເນາະ ຕໍ່ 2017 ນີ້ ອາດຕະມາມາຢູ່ນີ້ ມາເຫັນສາລາຮ້າງຫຼັງໜຶ່ງຢູ່ຫັ້ນ, ສາລາໄມ້ ມີແຕ່ແມວຫັ້ນແຫຼະຢູ່ ສາລາຫຼັງນັ້ນກັບແກ້. ສາລາຫຼັງນີ້ກໍເສົາບໍ່ທັນແລ້ວເນາະ, ພື້ນກໍໄດ້ເອົາຫຍ້າເອົາເຟືອງມາປູຢູ່ ຫົກເປັນຫົກ ໃຊ້ເວລາ 2 ເດືອນໃນການມ້ຽນວັດຊື່ໆນີ້ ໃຊ້ເວລາ 2 ເດືອນ. ຕື່ນຂຶ້ນມາບິນທະບາດມາແລ້ວກະມ້ຽນ ຂວດ M100 ຂວດສະປອນເຊີ ກະປ໋ອງນົມ ກະປ໋ອງປາຫຍັງ ໂອ້ຍ ເຕັມເລີຍແມ່ອອກເອີຍ. ບໍ່ເປັນພວກແມ່ອອກຈະບໍ່ເຫັນສະພາບແບບນີ້ເນາະ. ປາກົດວ່າຊາວບ້ານນີ້ໄປບິນທະບາດ 80 ປາຍຄົນໃສ່ບາດອາດຕະມານີ້ນະ. ອາດຕະມານັບເດ້ 80 ປາຍຄົນມາໃໝ່ໆຫັ້ນນະເນາະ 80 ກວ່າຄົນ ຕອນຢູ່ຫ້າອົງ. ດົນໄປ ດົນໄປ ເຫຼືອ 70 60 50 40 30 20 ເຫຼືອ 10. ມື້ນັ້ນຖາມເຈົ້ານ້ອຍ, ນ້ອຍ ເຂົາເຈົ້າກໍຍັງໃສ່ບາດຮອດ 10 ຄົນຢູ່ບ້ານ ຢູ່ວັດ ຢູ່ບ້ານນາແຖ ບໍ່ຮອດແລ້ວກໍເຂົານະ ວ່າຊັ້ນ. ບາງມື້ກໍຮອດ. ອາດຕະມາ ໂອ້ຍ ປາຕື່ນນ້ຳເດ້ນີ້. ຕອນທີ່ຢູ່ນ້ອຍນີ້ເພິ່ນເຮັດດີ ຕອນຍັງຮັກແພງກັນນະ. ດົນໄປ ດົນໄປກໍຫຼຸດລົງ ຫຼຸດລົງ. ອັນນີ້ບໍ່ໄດ້ໝາຍຄວາມວ່າບໍ່ຮັກແພງກັນເດີ, ໝາຍຄວາມວ່າຊີວິດການເປັນຢູ່ຂອງຍາດໂຍມເຂົາກໍຕ້ອງມີການສະແຫວງຫາລ້ຽງຄອບລ້ຽງຄົວແມ່ນບໍ່? ສັດທາຂອງເຂົາກໍບໍ່ໄດ້ຕັ້ງຢູ່ຕະຫຼອດ, ດຽວກໍຂຶ້ນ ດຽວກໍລົງ. ອາດຕະມາເລີຍເອີ້ນວ່າສັດທາຫົວເຕົ່າ. ດຽວກໍລຸບເຂົ້າ ດຽວກໍລຸບອອກ. ຕອນລຸບອອກມານີ້ ປາດ ປານວ່າຊິຕາຍແທນໄດ້ນະ. ຂໍເວົ້າພື້ນແມ່ອອກຈຽບກັບພໍ່ອອກຫຼ້າໜ້ອຍໜຶ່ງກ່ອນ. ເວົ້າພື້ນຄົນເດີມື້ນີ້ເດີ. ຮັກຄູບາອາຈານຫຼາຍ ເພິ່ນວ່າແມ່ອອກຈຽບເດ້. ມື້ນັ້ນກໍລົດຄັນຫ້າງໆຄັນນີ້ແຫຼະນີ້ ລົດຕູ້ຄັນນີ້ ໄປຫຼໍ່ພະຢູ່ຈຳປາສັກ. ອອກມາແຕ່ຕີ 4 ຊິມາສັນເຂົ້າຢູ່ສະຫວັນ ເພິ່ນວ່າ ວິດ ທາງລັດປາກເຊອອກມານີ້ ບໍ່ຄັນວິດຕົວເມືອງປາກເຊຊ້ຳນະ. ປາກົດວ່າລົດເພ ຄັນເລັ່ງຄ້າງ ຄວັນມັນກຸ້ມຂຶ້ນມາບາດນີ້ເນາະ. ຮູ້ບໍ່ຜູ້ໃດລົງລົດກ່ອນໝູ່? ແນ່ ພໍ່ອອກຫຼ້າແມ່ອອກຈຽບໂດດເລີຍ. ມັນບໍ່ແມ່ນແລ້ວຕົວະນີ້ນະ ອັນນີ້ວ່າຮັກກັນນີ້ນະ ຮັກຄູບາອາຈານຫຼາຍວ່າຊັ້ນເດ. ມັນບໍ່ແມ່ນແລ້ວ ພຸ້ນ ເພິ່ນລົງໄປຢູ່ແຄມຕາຂອງພຸ້ນກ່ອນເລີຍ ອາດຕະມາຍັງນັ່ງເທິງລົດພຸ້ນເດ້. ແຕ່ວ່າຄວັນເຕັມແລ້ວລົດອັນນັ້ນ ມັນຄັນເລັ່ງຄ້າງ. ໂອ້ ບາດອັນຕະລາຍມາ ເຮົາຈັ່ງຮູ້ໄດ້ນີ້ເດ້. ຄວາມຈິງແລ້ວເຮົາບໍ່ຮັກຄົນອື່ນກ່ອນດອກ ເຮົາຮັກຕົວເອງສະເໝີ. ແຕ່ເຮົາຮູ້ສຶກວ່າ ເຮົາກໍຮັກພໍ່ ຮັກແມ່ ຮັກລູກ ຮັກຜົວ ຮັກເມຍ ຮັກຄູບາອາຈານ ຮັກເພື່ອນມິດສະຫາຍ. ແຕ່ວ່າຈັ່ງໃດກໍບໍ່ສູ້ເຮົາຮັກຕົວເອງເດີ້. ເວລາເທດນີ້ນະ ເຂົາເຈົ້າບໍ່ເຊື່ອດອກ ແຕ່ເວລາເຈີມາແລ້ວນີ້ເຊື່ອແລ້ວ. ບາດນີ້ເພິ່ນເຊື່ອຕົວເອງເລີຍວ່າ ຂ້ອຍຮັກຕົວເອງຫຼາຍກວ່າໝູ່ເນາະ. ສະນັ້ນເນາະ ເຖິງຈັ່ງໃດກໍຕາມ ທຸກຄົນກໍຕ່າງຮັກຕົວເອງ ແຕ່ສິ່ງທີ່ເຮົາມີຕໍ່ກັນກໍຄືຄວາມຮັກຄວາມແພງທີ່ມີໃຫ້ກັນ. ຄັນມີຄວາມຮັກຄວາມແພງແລ້ວນີ້ນະ ເລື່ອງພາຍນອກມັນບໍ່ສຳຄັນເລີຍເດ້ ເລື່ອງພາຍນອກບໍ່ສຳຄັນດອກ. ອາດຕະມາກໍເລີຍບອກວ່າ ສັດທາ ເປເມສຸ ສັນເຕສຸ ເມື່ອສັດທາ ເມື່ອຄວາມຮັກມີຢູ່ນີ້ນະ ນະຄະເນມາສະກັງສະຕັງ ເງິນເປັນຮ້ອຍເປັນພັນ ບໍ່ຕ້ອງນັບ. ແຕ່ມື້ໃດກໍຕາມ ສັດທາ ເປເມສະວະສັນເຕສຸ ມື້ໃດກໍຕາມເດີ້ ຄວາມຮັກ ຄວາມສັດທາບໍ່ມີແລ້ວ ເງິນນັບຮ້ອຍນັບພັນ ນັບແລ້ວນັບອີກ. ສະນັ້ນມື້ນີ້ນີ້ນະ ພວກເຮົາສະຫຼະເວລາມາໄດ້ເນີ້ຍ ຄັນບໍ່ແມ່ນສັດທາ ບໍ່ແມ່ນຄວາມຮັກແພງ ກໍຊິມີຂໍ້ພິເສດຄືຈຳໃຈ ແຕ່ຈຳໃຈຄືຊິໜ້ອຍໜ້ອຍໜຶ່ງເນາະ. ເກີດຂຶ້ນມາຈາກຄວາມຮັກຄວາມແພງນັ້ນແຫຼະ ເກີດຂຶ້ນມາຈາກຄວາມເຫຼື້ອມໃສສັດທານັ້ນ ທີ່ມີຕໍ່ສາສະໜາ. ອັນນີ້ບໍ່ໄດ້ເວົ້າສະເພາະນັກຂາມເນາະ ມີຕໍ່ພະພຸດທະສາສະໜາ. ແລະ ມື້ນີ້ແຄ່ວ່າວັດປ່ານາຂາມມີການຈັດງານສະເຫຼີມສະຫຼອງບູຊາຄຸນຂອງພະພຸດທະເຈົ້າ ເຮົາຮັກພະພຸດທະເຈົ້າ ເຮົາກໍເລີຍຕ້ອງສະຫຼະເວລາມາ ສະຫຼະເຮືອນ ສະຫຼະຊານ ສະຫຼະບ້ານ ສະຫຼະຊ່ອງ ສະຫຼະຄອບຄົວ ສະຫຼະຄວາມສຸກສ່ວນໂຕຫຼາຍຢ່າງຫຼາຍປະການເລີຍ. ທັງໆທີ່ເຮົາຢູ່ເຮືອນເຮົານີ້ນະ ວຽກກໍໄດ້ເຮັດ ແມ່ນບໍ່? ເຂົ້າປາອາຫານກໍກິນໄດ້ຕາມສະບາຍ ພົບໜ້າພໍ້ຕາລູກເຕົ້າ ເພື່ອນມິດສະຫາຍ ໄດ້ຢ່າງເຕັມທີ່ ຍາດໂຍມ. ຄວາມສຸກມັນມີ ແຕ່ເຮົາຍອມສະຫຼະຄວາມສຸກເຫຼົ່ານັ້ນນະ ເພື່ອຫຍັງ? ເພື່ອຄົນທີ່ເຮົາຮັກຍິ່ງກວ່າ ກໍຄືພະສຳມາສຳພຸດທະເຈົ້າ. ເຮົາເຫັນວ່າຮັກພະພຸດທະເຈົ້າແລ້ວມັນມີປະໂຫຍດແບບນີ້ແລະແບບນີ້ ເຮົາກໍເລີຍສະຫຼະມາເນາະ. ເພາະເຫດໃດຈຶ່ງເປັນແບບນັ້ນລະ? ເພາະວ່າພະສຳມາສຳພຸດທະເຈົ້ານີ້ມີໄດ້ພະອົງດຽວໃນໂລກນີ້. ຍາດພີ່ນ້ອງມີຫຼາຍຄົນໄດ້ ແມ່ນບໍ່? ລູກເຕົ້າຫຼານເຫຼນມີຫຼາຍຄົນໄດ້ເດ້ ແຕ່ພະສຳມາສຳພຸດທະເຈົ້າມີໄດ້ພະອົງດຽວໃນໂລກ ມີໄດ້ພະອົງດຽວໃນໂລກ. ຫຼາຍໆຄົນກໍເລີຍສະຫຼະມາ ໃຫ້ສົມກັບທີ່ພະພຸດທະເຈົ້າເຄີຍສະຫຼະນະ. ພະພຸດທະເຈົ້າບໍ່ໄດ້ຄຳນຶງເຖິງຢ່າງອື່ນເລີຍແມ່ນ ນັ່ງໃຫ້ໝູ່ເຈາະຕາອອກມາ ເອົາໃຫ້ຄົນອື່ນ. ໝູ່ຂໍຕາຂ້າງດຽວ ໃຫ້ສອງຂ້າງໄປເລີຍ. ຖາມວ່າບໍ່ເຈັບບໍ່? ເຈັບ. ບໍ່ຮັກບໍ່ຕານີ້? ບໍ່. ຮັກຄືກັນນັ້ນແຫຼະ ແຕ່ຂ້ອຍຮັກສັບພັນຍຸຕະຍານຍິ່ງກວ່າ ຮັກສັບພັນຍຸຕະຍານຍິ່ງກວ່າ. ບາງເທື່ອໃຫ້ລູກໄປ ເຂົາເອົາລູກໄປ ໃຊ້ເຂົາຕີ ໃຊ້ເຂົາຕີຕໍ່ໜ້າຕໍ່ຕາ ບໍ່ຮັກບໍ່ລູກຫັ້ນນະ? ຮັກ. ແຕ່ເປັນຫຍັງຄືໃຫ້ໄດ້? ຂ້ອຍຮັກສັບພັນຍຸຕະຍານຍິ່ງກວ່າ. ເມຍເຮັດບັກດີໆ ອຸປະຖາກດູແລ ໝູ່ມາຂໍໃຫ້ ເປັນຫຍັງຄືໃຫ້? ບໍ່ຮັກບໍ່ເມຍນີ້ນະ? ຮັກ. ຮັກຍິ່ງກວ່າແກ້ວຕາດວງໃຈອີກ. ແຕ່ຂ້ອຍຮັກສັບພັນຍຸຕະຍານຍິ່ງກວ່າ. ເຂົາມາຂໍລາຊະສົມບັດ ໃຫ້. ບໍ່ຈຳເປັນຕ້ອງເວົ້າເຖິງແກ້ວແຫວນເງິນທອງສິ່ງພາຍນອກ ຍາດໂຍມເອີຍ. ຍອມ. ເພື່ອອີ່ຫຍັງລະ? ຮັກສັບພັນຍຸຕະຍານ. ຮັກຂະໜາດໃດລະ? ສະຫຼະໄດ້ທຸກຢ່າງກໍແລ້ວກັນ. ເອົາມີດມາກຣີດຫົວໃຈຂ້ອຍຕອນນີ້ກໍໄດ້. ຄັນຂ້ອຍໄດ້ເປັນພະພຸດທະເຈົ້ານີ້ຂ້ອຍຍອມ. ແລະເຈົ້າຕ້ອງການກຣີດອີກຈັກເທື່ອບອກຂ້ອຍ. ຂ້ອຍຊິໃຫ້ເຈົ້າກຣີດ, ເຈົ້າຈະກຣີດຈັກລ້ານເທື່ອ, ໃຫ້ມາກຣີດໂລດຫົວໃຈຂ້ອຍນີ້. ຂໍໃຫ້ຂ້ອຍໄດ້ສັບພັນຍຸຕະຍານ. ເຈົ້າຢາກດ່າ ຢາກວ່າ ຢາກທຸບ ຢາກຕີຂ້ອຍ ມື້ໜຶ່ງຈັກລ້ານຮອບ ເຈົ້າມາທຸບມາຕີໂລດ. ຂໍຢ່າງດຽວ ຂ້ອຍໄດ້ສັບພັນຍຸຕະຍານ. ເຈົ້າຊິເອົາໄຟມາເຜົາຂ້ອຍບໍ? ມາ ເອົາມາເຜົາຂ້ອຍໂລດ. ຊິເຜົາຂ້ອຍມື້ລະຈັກຮ້ອຍ ຈັກພັນ ຈັກລ້ານເທື່ອ ເຜົາໂລດ. ແຕ່ຂໍໃຫ້ຂ້ອຍໄດ້ສັບພັນຍຸດຕະຍານ. ອັນນີ້ພະພຸດທະເຈົ້າ ແລະ ມີຜູ້ດຽວໃນໂລກທີ່ຈະເຮັດໄດ້. ບໍ່ໄດ້ເຮັດມື້ດຽວ, ບໍ່ໄດ້ເຮັດປີດຽວ, ບໍ່ໄດ້ເຮັດ 100 ປີ, ບໍ່ໄດ້ເຮັດ 1000 ປີ 100,000 ປີ, ບໍ່ໄດ້ເຮັດຮ້ອຍຊາດ ພັນຊາດ ແສນຊາດ, ແຕ່ນັບປະມານບໍ່ໄດ້, ນັບປະມານບໍ່ໄດ້ເລີຍ. ສີ່ອະສົງໄຂຍິ່ງດ້ວຍແສນກັບ ສະເພາະຖືກພະຍາກອນແລ້ວວ່າຈະໄດ້ເປັນພະພຸດທະເຈົ້າແທ້. ຄຶດໃນໃຈຊື່ໆນີ້ ແລະ ເວົ້າອອກມາທາງປາກນີ້ 16 ອະສົງໄຂແລ້ວ, ລວມກັບການຖືກພະຍາກອນນີ້ນະ ອີກສີ່ອະສົງໄຂ ເປັນ 20 ອະສົງໄຂຍິ່ງດ້ວຍແສນກັບ ພະອົງທົນທໍລະມານມາ ເພື່ອໄດ້ສັບພັນຍຸດຕະຍານ ແລ້ວມາບອກກ່າວແນະນຳສັ່ງສອນໃຫ້ເວໄນຍະສັດໄດ້ປະໂຫຍດຕາມອັດທະຍາໄສຂອງຕົນເທົ່ານັ້ນ ແລ້ວກໍຕາຍ. ຕາຍແລ້ວເດ້ ແມ່ອອກເອີຍ, ຕາຍໄປແລ້ວ ບໍ່ໄດ້ມີອີ່ຫຍັງຢູ່ແລ້ວ ພະພຸດທະເຈົ້ານີ້ນະ. ແຕ່ວ່າຄຸນຂອງພະອົງມັນຍັງກ້ອງຢູ່ໃນຫູ ກ້ອງຢູ່ໃນໃຈຂອງເຮົາຢູ່ ຜູ້ທີ່ມີສັດທາໃນພະອົງເນາະ. ເພາະສະນັ້ນນີ້ນະ ການສັ່ງສົມຂອງພະພຸດທະເຈົ້າ, ການອົບຮົມບາລະມີອິນຊີຂອງພະອົງນີ້ ບໍ່ແມ່ນເວລາໜ້ອຍດຽວ ແລະ ບໍ່ແມ່ນແຄ່ການສະຫຼະເງິນ 5000 10,000, ບໍ່ແມ່ນການສະຫຼະເຂົ້ານ້ຳຊ້ຳປາແຄ່ຫ້າມື້ 10 ມື້, ບໍ່ແມ່ນການສະຫຼະຊັບສົມບັດ, ລາຊະສົມບັດ, ບໍ່ແມ່ນການສະຫຼະແຄ່ຊີວິດ 100 ມື້ 1000 ປີ, ບໍ່ແມ່ນ. ນັບປະມານບໍ່ໄດ້. 20 ອະສົງໄຂຍິ່ງດ້ວຍແສນກັບ. ກັບໜຶ່ງດົນປານໃດ? ມີພະພິກຂຸອົງໜຶ່ງເຂົ້າໄປຖາມພະພຸດທະເຈົ້າ, ກັບໜຶ່ງດົນປານໃດນໍ ຂ້ານ້ອຍ? ບໍ່ສາມາດນັບໄດ້ດອກພິກຂຸເອີຍ, ວ່າກັບໜຶ່ງມີເທົ່ານີ້ປີ, ເທົ່ານີ້ຮ້ອຍປີ, ເທົ່ານີ້ພັນປີ ຫຼື ເທົ່ານີ້ແສນປີ, ນັບບໍ່ໄດ້. ພະອົງອຸປະມາໄດ້ບໍ່? ພະພຸດທະເຈົ້າກໍອຸປະມາຫຼາຍຢ່າງເດ້. ໃນຫຼາຍໆຢ່າງກໍມີຢ່າງໜຶ່ງ ອຸປະມາເໝືອນກັບນະຄອນນະຄອນໜຶ່ງເປັນກ່ອງເລີຍ, ເປັນວົງສີ່ຫຼ່ຽມຈະຕຸລັດ, ເປັນກ່ອງກ່ອງໜຶ່ງ ກວ້າງ 16 ກິໂລ, ສູງຂຶ້ນໄປ 16 ກິໂລ. ມີຄົນເອົາເມັດພັນຜັກກາດໄປໃສ່ໄວ້ໃນກ່ອງທີ່ກວ້າງ ແລະ ສູງ 16 ກິໂລນັ້ນ. 100 ປີມີຄົນນຳເມັດພັນຜັກກາດອອກໄປເມັດໜຶ່ງ. ຜ່ານເວລາໄປ 100 ປີ ມີຄົນເອົາເມັດພັນຜັກກາດອອກໄປເມັດໜຶ່ງ. ຜ່ານໄປ 100 ປີ ມີຄົນເອົາອອກເມັດໜຶ່ງແບບນີ້ ຈົນກວ່າເມັດພັນຜັກກາດທີ່ຢູ່ໃນກ່ອງທີ່ກວ້າງ 16 ກິໂລ ສູງ 16 ກິໂລໝົດໄປ. ກັບໜຶ່ງຍັງບໍ່ທັນໝົດ. ພໍ່ແມ່ອອກຄິດວ່າເຮົາຕ້ອງເກີດຈັກຊາດ ສະເພາະກັບໜຶ່ງ. ແຕ່ພະສຳມາສຳພຸດທະເຈົ້ານະ ສີ່ອະສົງໄຂຂອງກັບນີ້ ແລະ ເສດອີກແສນຂອງກັບນີ້ ລວມກັບທີ່ຄິດໃນໃຈແລ້ວເວົ້າອອກມາອີກ 16 ອະສົງໄຂ. ອະສົງໄຂໜຶ່ງຂຽນເລກໜຶ່ງໄວ້ທາງໜ້າ, ຂຽນເລກສູນໄວ້ອີກ 140 ໂຕ, ເອີ້ນວ່າໜຶ່ງອະສົງໄຂ. ເອົາມານັບຄວາມຍາວນານຂອງກັບນີ້ ຕ້ອງຕາຍຈັກກີ່ຄັ້ງລະ? ຕ້ອງຖືກເຂົາເອົາມີດມາແທງຄໍເອົາເລືອດນີ້ ຈັກກີ່ຄັ້ງ? ນ້ຳຕາຕ້ອງໄຫຼອອກນີ້ນະ ຫຼາຍກວ່ານ້ຳໃນມະຫາສະໝຸດ ເພື່ອໃຫ້ໄດ້ສັບພັນຍຸດຕະຍານເທົ່ານັ້ນ. ແລ້ວປາກົດວ່າໄດ້ສັບພັນຍຸດຕະຍານມາ ເສຍສະຫຼະເວລາດົນປານນັ້ນ ມາສອນເວໄນຍະສັດໄດ້ແຄ່ 45 ປີ ແລ້ວກໍຕ້ອງຕາຍ. ໃນລະຫວ່າງເວລາທີ່ສອນ ບາງຄັ້ງຕ້ອງເຈັບປວດທໍລະມານກໍຕ້ອງໄປ, ໄກປານໃດກໍຕ້ອງໄປ, ຕ້ອງຍ່າງໄປເພື່ອໂຜດເຂົາ. ບາງຄັ້ງໄປໃຫ້ເຂົາດ່າ ເຂົາວ່າ ເຂົານິນທາ. ສັ່ງສົມບາລະມີມາເພື່ອໃຫ້ເຂົານິນທານີ້ບໍ ພະພຸດທະເຈົ້ານີ້? ແຕ່ບໍ່ເປັນຫຍັງ ເຂົາໄດ້ປະໂຫຍດຂ້ອຍໄປ. ບາງຄົນໄປເພື່ອໃຫ້ເຂົາມາຂ້າ ແຕ່ກໍຍອມ. ຂ້ອຍສະແດງທຳໃຫ້ເຂົາຟັງແລ້ວເຂົາໄດ້ປະໂຫຍດ. ແມ່ນບໍ່ ອົງຄຸລິມານນະ? ໄລ່ຂ້າພະພຸດທະເຈົ້ານະ ແມ່ນບໍ່? ແຕ່ພະພຸດທະເຈົ້າກໍໄປ ເພື່ອຫຍັງລະ? ເພື່ອໃຫ້ເຂົາໄດ້ສະຕິ ໄດ້ຟັງທຳ ແລະ ໄດ້ປະໂຫຍດ. ເບິ່ງອັດທະຍາໄສຂອງຜູ້ໃດຈະມີຂະໜາດນີ້ແມ່ອອກ? ພໍ່ແມ່ເຮົາແທ້ໆກໍຍັງເຮັດບໍ່ໄດ້ແບບນີ້ແມ່ນບໍ່? ລູກເຕົ້າເຮົາແທ້ໆກໍເຮັດໃຫ້ເຮົາບໍ່ໄດ້ແບບນີ້. ແຕ່ມີຜູ້ດຽວທີ່ເຮັດເພື່ອພວກເຮົາທຸກຄົນໄດ້ ກໍຄືພະອະລະຫັນຕະສຳມາສຳພຸດທະເຈົ້າ. ເພາະສະນັ້ນ ມື້ນີ້ເຮົາມາສະແດງອອກນີ້ນະ ອາດຕະມາວ່າມັນເລັກນ້ອຍເດ້ນີ້ ມັນຖືເປັນຂອງເລັກນ້ອຍຫຼາຍ. ແຕ່ວ່າການກະທຳເຈາະຈົງພະສຳມາສຳພຸດທະເຈົ້າຂຶ້ນຊື່ວ່າເລັກນ້ອຍນີ້ມັນບໍ່ມີອານິສົງຂອງມັນນີ້ນະ. ແຕ່ເມື່ອທຽບກັບພະອົງເຮັດໃຫ້ເຮົານີ້ນະ ມັນເລັກນ້ອຍຫຼາຍນະ. ມີຊາດໜຶ່ງ ພະສຳມາສຳພຸດທະເຈົ້າສະເຫວີຍພະຊາດເປັນເສດຖີຄົນໜຶ່ງ ຊື່ວ່າວິໄສຫະເສດຖີ. ວິໄສຫະເສດຖີນີ້ລາວລວຍຫຼາຍ ລວຍຈົນວ່າບໍ່ສາມາດນັບຊັບໄດ້ ໃນຄວາມລວຍຂອງລາວນີ້ນະ. ລາວກໍເຮັດໂຮງທານ ຊາວບ້ານຊາວເມືອງກໍມາບໍລິໂພກ. ຕອນນັ້ນມັນບໍ່ມີພະສົງອົງຄະເຈົ້າເດ້ ຊາວບ້ານຊາວເມືອງກໍມາບໍລິໂພກ ມາຂໍຂອງລາວໄປ ກໍໄດ້ຮັບຄວາມສຸກຈາກລາວໄປ. ແຕ່ຄົນເຮັດດີນີ້ຕ້ອງລະວັງເດີ້ ຄົນເຮັດດີນີ້ມັກຖືກອິດສາເນາະ. ອັນນີ້ບໍ່ແມ່ນແຕ່ຄົນເຂົ້າວັດ ຄົນນອກວັດເດ້ ໂດຍສະເພາະພວກເຮົານີ້ເນາະ ແມ່ປະທຸມມາເນາະ ນັ່ງຢູ່ຂ້າງໆກັນ ອິດສາກັນນະ ດຽວນີ້ນະ. ມັນເປັນໄປໄດ້ຈັ່ງໃດ ເຂົ້າວັດແນວໃດກໍດຽວນີ້ນະ ນ້ອງຕຸ້ຍ? ເຂົ້າວັດໄປນີ້ ເຂົ້າວັດບໍ່ຖືກແລ້ວ ອາດຕະມາວ່າ ບໍ່ຖືກແລ້ວນີ້. ຢາກໄດ້ບຸນແຕ່ບໍ່ຢາກລະບາບ ແນວນີ້ບໍ່ໄດ້. ເຮົາຕ້ອງສົ່ງເສີມກັນ ຕ້ອງຊ່ວຍເຫຼືອກັນ ຕ້ອງເກື້ອໜູນກັນ ສະໜັບສະໜູນກັນໃຫ້ເຮັດກຸສົນ. ຕົວເອງກໍໄດ້ບຸນ ໝູ່ກໍໄດ້ບຸນ ຜູ້ເຮັດກໍໄດ້ ຜູ້ສະໜັບສະໜູນກໍໄດ້. ມັນຄວນເປັນແບບນີ້ແມ່ນບໍ່? ແຕ່ວ່າບໍ່ແມ່ນເດ້. ອັດທະຍາໄສຂອງເຮົານີ້ ມັນຖືກກິເລດຕົວນີ້ມັນທັບຖົມມາດົນນານແລ້ວ ມັນຈະມາຖາກອອກມື້ໜຶ່ງວັນດຽວ ມັນຍາກ. ມັນກໍເລີຍຕ້ອງອາໄສການຟັງທຳ. ທຸກໆຄັ້ງທີ່ເຮົາອິດສາໝູ່ເນີ້ຍ ເຮົາມີຄວາມສຸກບໍ່? ພໍ່ອອກເຄີຍອິດສາຄົນອື່ນບໍ່? ມີຄວາມສຸກບໍ່? ບໍ່ມີເລີຍແມ່ນບໍ່? ແຕ່ພໍ່ແມ່ອອກ ພໍ່ອອກມັກຈະອິດສາໝູ່ ທັງໆທີ່ມັນທຸກແມ່ນບໍ່ ແມ່ປະທຸມມາ? ທັງໆທີ່ມັນທຸກ ມັນທໍລະມານນະ ເວລາທີ່ອິດສາເກີດຂຶ້ນ, ແຕ່ພວກເຮົາຍອມໃຫ້ມັນຄອບງຳຈິດໃຈຂອງພວກເຮົາໄດ້. ໂທດຂອງມັນນີ້ແຫຼະ ກໍຕ້ອງເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແລະຍັງບໍ່ພໍເດ້ ເກີດມາຊາດໃດໆກໍຕາມ ຈະເປັນຄົນອັບປະຍົດ. ແປວ່າຫຍັງອັບປະຍົດນີ້? ບໍ່ມີຍົດ. ເປັນຄົນມີຍົດນ້ອຍ ເປັນຄົນຍົດຕ່ຳ ບໍ່ມີຍົດນັ້ນແຫຼະ ແມ່ນບໍ່? ນີ້ຄືກັນເລີຍ ວິໄສຫະເສດຖີນີ້ ລາວຕັ້ງອົກຕັ້ງໃຈໃຫ້ທານດີໆ. ທ້າວສັກກະເທວະລາດອິດສາ ເພາະວ່າທ້າວສັກກະເທວະລາດຄິດວ່າລາວເຮັດບຸນເພື່ອໃຫ້ໄດ້ໄປເປັນທ້າວສັກກະເທວະລາດ. ອາສະນະຂອງທ້າວສັກກະເທວະລາດນີ້ນະ ມັນຈະຮ້ອນດ້ວຍເຫດສາມປະການ. ຈື່ເດີ້ ແມ່ອອນສີ ຈື່ເດີ້. ໜຶ່ງ ທ້າວສັກກະເທວະລາດຈະເຄື່ອນຈາກສະຫວັນຊັ້ນດາວະດຶງ ຈະຕາຍ. ສອງ ມີຜູ້ເຮັດບຸນແລ້ວປາດຖະໜາຄວາມເປັນທ້າວສັກກະເທວະລາດ. ສາມ ດ້ວຍເດດຂອງຜູ້ມີສິນມີຄຸນນະທຳ. ທ້າວສັກກະເທວະລາດນີ້ເຂົ້າໃຈວ່າມີຄົນເຮັດບຸນແລະປາດຖະໜາເປັນທ້າວສັກກະເທວະລາດ ກໍເລີຍບໍ່ຢາກໃຫ້ໝູ່ມາເປັນເໝືອນກັນກັບຕົນ. ດ້ວຍຄວາມອິດສາ ດ້ວຍຄວາມແຂ່ງໄດ້ແຂ່ງດີມັນມີໃນໃຈນະ ກໍເລີຍບັນດານໃຫ້ຊັບສົມບັດຂອງວິໄສຫະເສດຖີພິນາດໝົດເລີຍ, ໝົດແທ້ໆເລີຍເດ້. ເສື້ອຜ້າອາພອນອີ່ຫຍັງຢ່າງໃດຢ່າງໜຶ່ງບໍ່ເຫຼືອເລີຍ, ເຫຼືອແຄ່ເສື້ອຜ້າຄາຄີງຄົນໃຊ້ຄົນໜຶ່ງ. ຊັບສົມບັດເຂົ້າແຫວນເງິນທອງອີ່ຫຍັງໃນເຮືອນກ້ຽງອອຍຫອຍເລີຍ. ເປັນຈັ່ງໃດລະແມ່ໂນລາ ຕື່ນເຊົ້າມາແລ້ວບໍ່ມີອີ່ຫຍັງໃນເຮືອນເລີຍນີ້. ເຂົ້າສານຢູ່ໃນສາງ ເຂົ້າເປືອກຢູ່ໃນສາງ ກ້ຽງ ເຈົ້າຂອງສາງເຂົ້ານີ້ເນາະ. ເມື່ອເປັນເຊັ່ນນັ້ນລາວກໍເອີ້ນຄົນໃຊ້ມາ ໄປຫາຂອງມາ ຂ້ອຍຈະໃຫ້ທານມື້ນີ້ນະ. ຄົນໃຊ້ກໍໄປກວດເບິ່ງທຸກບ່ອນແລ້ວ ບໍ່ມີແລ້ວ. ຫົວໜ້າເອີຍ ບໍ່ມີແລ້ວວ່າຊັ້ນ. ບໍ່ມີໄດ້ຈັ່ງໃດ? ບໍ່ຮູ້ຄືກັນ ຫາຍໝົດ, ຄົນໃຊ້ກໍຍັງຫາຍ, ຄົນໃຊ້ຄົນອື່ນຫາຍກ້ຽງ. ໃນຄວາມຄິດ ເອີ້ນວ່າຂີ້ຖອຍໄດ້ບໍ່ນີ້? ໃນຄວາມຂີ້ຖອຍຂອງທ້າວສັກກະເທວະລາດ. ເຮົາກໍຈະຂີ້ຖອຍຄືອັນທ້າວສັກກະເດີ້. ຄັນໝູ່ເຮັດບຸນ ເຮົາພະຍາຍາມຂັດຂວາງ, ເຮົາບໍ່ສະໜັບສະໜູນສົ່ງເສີມເດີ້ ແມ່ອອກໝອນເດີ້. ນັກຮຽນອະພິທຳລະຕ້ອງໄດ້ເຊົາເດ້ ຄວາມຄິດແບບນີ້ນີ້ ຢ່າໃຫ້ມີເດີ້. ຂັດຂວາງໝູ່ ເຮົາຕ້ອງສົ່ງເສີມຢ່າງດຽວ. ບາງຄົນນີ້ບໍ່ເຮັດນຳໝູ່ແລ້ວບໍ່ພໍເດ້ ໄປຂັດໄປຂວາງອີກເດ້ ໄປເວົ້າໃຫ້ໝູ່ທໍ້ແທ້ເນື້ອຕ່ຳໃຈ ທໍ້ແທ້ທໍ້ຖອຍເດ້ ໃຫ້ນ້ອຍເນື້ອຕ່ຳໃຈຊ້ຳ. ອັນນີ້ບໍ່ໄດ້ເດ້ ມັນມີໂທດເດ້ ມັນມີໂທດຢູ່. ໝູ່ເຮັດດີ ໝູ່ຈະເລີນກຸສົນ ໄປດຸດ່າວ່າຮ້າຍ ໄປຍຸໄປແຍ່ໃຫ້ໝູ່ບໍ່ໄດ້ຈະເລີນກຸສົນ ອັນນີ້ບໍ່ດີເລີຍ. ເຮົາຈະຂີ້ຖອຍຄືອັນທ້າວສັກກະເທວະລາດ. ຕ້ອງລະວັງເດີ້ແມ່ເພັດເດີ້. ເນາະ. ທີນີ້ນີ້ນະ ເມື່ອບໍ່ໄດ້ຈັ່ງຊັ້ນແລ້ວກໍໄປເລາະໝົດເຮືອນ ໄດ້ກຽວອັນໜຶ່ງ ຂັນຫາບອັນໜຶ່ງ ກັບຕອກມັດ ຕອກມັດອັນເຂົ້າຫັ້ນນະ. ແຕ່ໂດຍອັດທະຍາໄສຂອງຕົນທີ່ມັນເຄີຍໄຫ້ນີ້ນະ ບໍ່ເຮັດບໍ່ໄດ້ ຂ້ອຍບໍ່ເຮັດບໍ່ໄດ້. ເອົາລະ ຂ້ອຍຈະຕ້ອງໄປຊອກຫາຊັບເພື່ອມາ ເຮັດຈັ່ງໃດລະ? ຕົວເອງບໍ່ເຄີຍເຮັດວຽກເຮັດງານອີ່ຫຍັງ ເສດຖີອະ ລວຍຕັ້ງແຕ່ນ້ອຍອະ. ຕັດສິນໃຈໄປກ່ຽວຫຍ້າຂາຍ ຈາກເສດຖີ ຈາກມະຫາເສດຖີ ໄປກ່ຽວຫຍ້າ ກ່ຽວຫຍ້າ ໄດ້ມາແບ່ງໄວ້ແລ້ວ ມັດນີ້ຂ້ອຍຈະຂາຍ ເອົາເງິນມາແລ້ວໃຫ້ທານ ມັດນີ້ຂ້ອຍຈະຂາຍ ເອົາເງິນມາພໍໄດ້ຊື້ເຂົ້າກິນອີ່ມທ້ອງຂ້ອຍກັບພັນລະຍາຂ້ອຍ. ເພິ່ນກໍໄປເຮັດຈັ່ງຊີ້ແຫຼະ ມາມື້ທີໜຶ່ງໄດ້ເງິນມາແລ້ວເດ້ ໝູ່ກໍຂໍ ອັດທະຍາໄສຂອງຄົນມັກໃຫ້ນະ ຍາດໂຍມເອີຍ ຂ້ອຍບໍ່ມີຂ້ອຍກໍຈະໃຫ້ນະ ເອົ້າ ໃຫ້ພວກເຈົ້າຊະ ຂ້ອຍຍອມ ຂ້ອຍອົດເອົາກໍໄດ້ ບໍ່ກິນເນາະ ເມື່ອຍປານນັ້ນ ໄປອີກ ມື້ທີສອງກໍຄືເກົ່າ ຫົກມື້ແມ່ນບໍ່ ບໍ່ໄດ້ກິນເຂົ້າເລີຍ ຫົກມື້ເດ້ ເຮັດແບບນີ້ ເຄີຍໃຫ້ເຄີຍເຮັດຫັ້ນນະ ຈະບໍ່ໄດ້ເຮັດບໍ່ຍອມວ່າຊັ້ນ. ມື້ທີເຈັດ ມັນຊິໝົດແລ້ວແຮງຫັ້ນນະ ແຕ່ກໍຈຳເປັນນະ ໄປກ່ຽວຫຍ້າມາກໍແບກມາ ບໍ່ຄັນຮອດຕະຫຼາດຊ້ຳ ລົ້ມລົງກາງແດດເລີຍ ເປັນວິນ ບໍ່ໄດ້ກິນເຂົ້າ ບໍ່ໄດ້ກິນນ້ຳເລີຍ. ໄດ້ໂອກາດແລ້ວບັດນີ້ ທ້າວສັກກະເທວະລາດ ຂະໜາດວ່າເຮົາບັນດານໃຫ້ຊັບສົມບັດລາວພິນາດນະ ລາວກໍຍັງເຮັດຢູ່ຄືເກົ່າເນາະ. ຄົນບາງຄົນກໍເປັນອັນນີ້ເນາະ ບາງເທື່ອໄປເປັນໜີ້ມາເຮັດກໍມີ ໄດ້ເຮັດບຸນນີ້ກໍໄດ້. ໄອ້ຄວາມ ໄມ່ໄດ້ອອກນິ່ງຍິ້ມໂລດ ບໍ່ໄດ້ເວົ້າໃຫ້ເຈົ້າດອກເດີ. ຫຼາຍໆຄົນຫັ້ນນະ ບາງເທື່ອນີ້ກໍຕ້ອງຈຳໃຈຕ້ອງເຮັດ ເພາະວ່າຂ້ອຍຕ້ອງການບຸນ ຂ້ອຍຕ້ອງການບຸນນະ. ຄົນທີ່ມັນກະຫາຍໃນບຸນນີ້ ມັນຍອມສະຫຼະແມ້ທຸກຢ່າງເພື່ອໃຫ້ໄດ້ບຸນ. ເຮັດຄືກັນ ເພິ່ນນີ້ກໍໄດ້ ເຊລົ້ມລົງ ທ້າວສັກກະເທວະລາດມາ ຂະໜາດຂ້ອຍບັນດານໃຫ້ຊັບສົມບັດລາວຫາຍ ລາວຍັງເຮັດບຸນຢູ່ນັ້ນນີ້ນະ ມັນຄືໂພດແທ້ ເສດຖີຄົນນີ້ເບິ່ງກ່ອນນະ. ໄປກະ ອານຸພາບຂອງເທວະດາເຂົາກໍລອຍຢູ່ເທິງອາກາດ. ທ່ານເສດຖີ ວ່າຊັ້ນ. ເສດຖີກໍຖາມວ່າ ເຈົ້າເປັນໃຜ? ຂ້ອຍຄືທ້າວສັກກະເທວະລາດ. ມາເຮັດຫຍັງ? ມາໃຫ້ໂອວາດເຈົ້ານີ້ແຫຼະ ວ່າຊັ້ນ. ຂ້ອຍມາເພື່ອເຕືອນເຈົ້າ. ຄັນວ່າເຈົ້າເລີກລົ້ມໃນການໃຫ້ທານນີ້ ເຊົາໃຫ້ທານຊະນີ້ນະ ຂ້ອຍຈະບັນດານຊັບສົມບັດນີ້ໃຫ້ເຕັມຢູ່ຄັງຂອງເຈົ້າຄືເກົ່າ. ເຊົາຊະ ບໍ່ຕ້ອງເຮັດແລ້ວແຫຼະ. ປາດໂທ້ ດີໃຈບໍ່ພວກເຮົາອະ? ເງິນເສຍຫາຍໄປ ມັນຈະກັບມາໝົດອະ ຈະກັບມາໝົດເລີຍ ເງິນທັງໝົດນີ້ນະ ແຄ່ເຊົາໃຫ້ທານເທົ່ານັ້ນເອງ. ຄັນໃຫ້ຍົກມືໝົດທຸກຄົນນີ້ ກໍຈະຍົກມືໝົດທຸກຄົນວ່າຍອມ ແມ່ນບໍ່? ແຕ່ວິໄສຫະເສດຖີບອກວ່າ ຫາກວ່າຂ້ອຍຈະໄດ້ຊັບສົມບັດອັນໃດມາ ແລ້ວເປັນເຫດໃຫ້ຂ້ອຍບໍ່ຕ້ອງໃຫ້ທານ ຂໍຊັບສົມບັດນັ້ນຢ່າໄດ້ມີແກ່ຂ້າພະເຈົ້າເລີຍເດີ. ຢ່າເອົາມາໃກ້ຂ້ອຍເດ້. ຊັບສົມບັດພັດສະຖານ ເງິນຄຳກຳແກ້ວ ເອົາມາແລ້ວໃຫ້ຂ້ອຍບໍ່ໄດ້ໃຫ້ທານ ຢ່າເອົາມາ ເພິ່ນວ່າ. ປາດໂທ້ ເຂົ້າກິນກໍບໍ່ມີນະຕອນນີ້ນະ ແຮງຊິລຸກກໍຍັງຍາກແລ້ວ ແຕ່ບອກວ່າປະຕິເສດເງິນຄຳກຳແກ້ວທີ່ເຂົາຈະບັນດານໃຫ້ເກີດຂຶ້ນພາຍໃນພິບຕານັ້ນໄດ້ວ່າ ຫາກວ່າຂ້ອຍໄດ້ຊັບອັນໃດມາ ແລ້ວເປັນເຫດໃຫ້ຂ້ອຍບໍ່ໄດ້ໃຫ້ທານ ໃຫ້ຂ້ອຍຈະເລີນກຸສົນບໍ່ໄດ້ ຂໍຊັບນັ້ນຢ່າມີແກ່ຂ້າພະເຈົ້າເລີຍ. ອາດຕະມາໄປອ່ານແລ້ວນ້ຳຕາຊຶມ ອາດຕະມານະ ແຕ່ພວກແມ່ອອກບໍ່ເຫັນ ຕ້ອງໄດ້ນ້ຳຕາອາດຕະມາ ນ້ຳຕາຊຶມແບບ ປາດ ຂໍໃຫ້ຂ້ອຍນີ້ໃຈເໝືອນເພິ່ນແດ່ເດີ ປາດຖະໜາເດ້ ຂໍໃຫ້ໃຈຂອງຂ້ອຍນີ້ຄືໃຈເພິ່ນແດ່ເດີ ໃຫ້ອັດທະຍາໄສຂ້ອຍນ້ອມໄປເຮັດແບບເພິ່ນໃຫ້ໄດ້ເລີຍເດີ. ຕອນນີ້ມັນເຮັດບໍ່ໄດ້ເລີຍນະ ຕອນນີ້ນີ້ນະ ໄອ້ຄວາມຂີ້ຖີ່ມັນມີໃນໃຈນີ້ນະ ຄວາມເຫັນແຕ່ປະໂຫຍດຕົນມັນມີໃນໃຈນີ້ ມັນເຮັດບໍ່ໄດ້ເລີຍນະ ແນວນີ້ນະ. ຂ້ອຍຢາກເຮັດໄດ້ເດ້. ເຮົາໄປອ່ານແລ້ວຫັ້ນນະເນາະ ບາງຄົນນີ້ເວີວາງອະລັງການແທ້ ບາງຄົນອາດຈະຄິດໄປ ແຕ່ອາດຕະມາບໍ່ຄິດເດ້ ຄິດວ່າຂໍໃຫ້ມື້ໃດມື້ໜຶ່ງໃຈຂອງຂ້ອຍໃຫ້ເປັນຄືເພິ່ນເດີ ໃຫ້ຍິນດີໃນການໃຫ້ ຍິນດີໃນການສະຫຼະ ໃນການແບ່ງປັນນະ ແບບນີ້ເດ້. ເຮົາອ່ານແລ້ວເຮົາຂົນລຸກຂົນພອງນຳເພິ່ນ ແຕ່ວ່າເພິ່ນເຮັດໄດ້ຈັ່ງໃດ ກ້າປະຕິເສດຂະໜາດນັ້ນ. ໄອ້ພວກເຮົານີ້ຂໍໃຫ້ຂ້ອຍໄດ້ນະ ບໍ່ໄປເຮັດບຸນກໍໄດ້ ຂ້ອຍ ຂໍໃຫ້ຂ້ອຍໄດ້ ບໍ່ຕ້ອງໃຫ້ທານກໍໄດ້ ບໍ່ເປັນຫຍັງ ແມ່ນບໍ່ ແມ່ອອກຕຸ້ຍ? ຂໍແຄ່ໄດ້ຂາຍດິນ ບໍ່ໄປເຮັດບຸນກໍໄດ້ ບໍ່ແມ່ນເດ້ ແມ່ອອກຕຸ້ຍເດ້ ຕ້ອງປ່ຽນເດ້ ປ່ຽນຄວາມຄິດແບບນີ້ເດ້. ຖາມຕົວເອງເບິ່ງຄັກໆແມ່ ວ່າເຮົາຕ້ອງການຊັບສົມບັດ ຕ້ອງການມາເພື່ອຫຍັງ? ໜຶ່ງ ລ້ຽງດູຕົວເອງແມ່ນບໍ່? ສອງ ລ້ຽງດູພໍ່ແມ່ຄອບຄົວເດ້ ບຸດພັນລະຍາ ທາດກຳມະກອນ ຄົນຮັບໃຊ້. ສາມ ໄດ້ມາເພື່ອບໍ່ຢາກໃຫ້ມີອັນຕະລາຍເກີດຂຶ້ນ ຢາກມາປ້ອງກັນອັນຕະລາຍໄພທີ່ມັນຈະເກີດຂຶ້ນ ເຫັນບໍ່? ສີ່ ເພື່ອທີ່ຈະເຮັດການບູຊາ ໝາຍເຖິງອະນຸເຄາະຍາດແດ່ ເຮັດບຸນອຸທິດໃຫ້ເຜດແດ່ ບູຊາເທວະດາແດ່ ບູຊາພະລາຊາແດ່ ບູຊາແຂກຜູ້ມາເຢືອນແດ່ ຕ້ອງການຕ້ອນຮັບຂັບສູ່ ແລະ ເຮັດໃຫ້ພວກນັ້ນໄດ້ມີຄວາມສຸກ ແລະ ທີ່ສຳຄັນທີ່ສຸດກໍຄື ຕ້ອງການໄດ້ຊັບມາເພື່ອບຳເພັນທັກຂິນາທານອັນມີຜົນໃນເບື້ອງສູງ ເກື້ອກູນແກ່ສະຫວັນ ມີອາລົມອັນເປັນສຸກອັນໜ້າປາດຖະໜາທັງຫຼາຍ ໃນສະມະນະພາມທັງຫຼາຍ. ຕ້ອງການຄວາມສຸກແບບນີ້ ເພິ່ນວ່າ ຢາກໄດ້ຊັບສົມບັດມາເພື່ອເຮັດບຸນ ແຕ່ກັບບອກວ່າ ຄັນເຈົ້າໄດ້ຊັບແລ້ວ ໃຫ້ເຈົ້າເຊົາເຮັດບຸນ. ແລ້ວຊິເອົາມາເຮັດຫຍັງລະ? ບໍ່ຕ້ອງມີມາປະດັບແຫວນເພັດ ບໍ່ຕ້ອງມາປະດັບມືຂ້ອຍກໍໄດ້. ຄັນປະດັບມືແລ້ວ ມືນີ້ຈັບໃຫ້ທານບໍ່ໄດ້ນີ້ນະ ເນາະ ແມ່ນບໍ່? ຕ່າງຫູເພັດນີ້ນະ ມາຫ້ອຍຢູ່ຫູຂ້ອຍນີ້ 100 ກະລັດກະຢ່າ ບໍ່ເອົາ ຄັນຫູຂ້ອຍບໍ່ສາມາດໃຊ້ຟັງທຳໄດ້. ກະແຈະຈວນຈັນທີ່ມີລາຄາແພງທີ່ສຸດໃນໂລກນີ້ ບໍ່ຕ້ອງມາໄລ່ມາທາຮ່າງກາຍຂ້ອຍ ຫາກຮ່າງກາຍຂ້ອຍນີ້ໃຊ້ເຮັດປະໂຫຍດຕໍ່ຄົນອື່ນບໍ່ໄດ້. ແມ່ນບໍ່ ພໍ່ແມ່ອອກມາ? ມີຄາຖາເພິ່ນເວົ້າໄວ້ ອາດຕະມາຟັງແລ້ວ ອາດຕະມາປະທັບໃຈຫຼາຍເດ້. ເພິ່ນບອກວ່າ ຫູຂອງທ່ານຜູ້ປະເສີດ ບໍ່ໄດ້ມີໄວ້ເພື່ອໃສ່ຕ່າງຫູ, ມືຂອງທ່ານຜູ້ປະເສີດ ບໍ່ໄດ້ມີໄວ້ເພື່ອໃສ່ປະຫຼັກແຂນ ຫຼື ແຫວນ, ຮ່າງກາຍຂອງທ່ານຜູ້ປະເສີດ ບໍ່ໄດ້ມີໄວ້ເພື່ອໄລ່ທາດ້ວຍກະແຈະຈວນຈັນ. ນີ້ໝາຍຄວາມວ່າຈັ່ງໃດ? ຫູຂອງທ່ານຜູ້ປະເສີດມີໄວ້ໃຊ້ຟັງທຳ, ໃຊ້ຟັງສິ່ງທີ່ເປັນປະໂຫຍດ. ມືຂອງທ່ານຜູ້ປະເສີດມີໄວ້ເພື່ອຫຍິບຈັບເຂົ້າຂອງສະຫຼະໃຫ້ແກ່ຄົນອື່ນໄດ້. ຮ່າງກາຍຂອງທ່ານຜູ້ປະເສີດນີ້ນະ ມີໄວ້ເພື່ອທີ່ຈະເຮັດປະໂຫຍດຕົນປະໂຫຍດທ່ານໃຫ້ເກີດຂຶ້ນໄດ້. ຄັນມີຫູດີ, ມີມືດີ, ມີຮ່າງກາຍດີ, ມີຊັບສົມບັດ ພັດສະຖານ ຍົດຖາບັນດາສັກດີ, ແຕ່ມັນບໍ່ໄດ້ປະໂຫຍດຕົນປະໂຫຍດທ່ານເລີຍນີ້ ມັນຊິມີໄວ້ເພື່ອອີ່ຫຍັງ? ແມ່ນບໍ່? ມັນໄຮ້ປະໂຫຍດ ມັນໄຮ້ຄ່າທີ່ສຸດເລີຍນະຕອນນີ້ ໃນຮ່າງກາຍອັນນີ້ນະ ເນາະ. ສະນັ້ນນີ້ນະ ພະໂພທິສັດກໍເລີຍບອກວ່າ ຂ້ອຍໄດ້ຊັບອັນໃດມາແລ້ວ ເປັນເຫດໃຫ້ຂ້ອຍບໍ່ໄດ້ໃຫ້ທານ, ຂໍຊັບນັ້ນຢ່າໄດ້ມີແກ່ຂ້ອຍເລີຍ. ລົດຄັນໜຶ່ງເຄີຍແລ່ນໄປໃນທາງໃດ, ລົດຄັນຫຼັງໆກະຈະແລ່ນໄປຕາມທາງນັ້ນເທົ່ານັ້ນ, ບໍ່ແລ່ນລົງຄອງ. ຂໍຂໍ້ວັດອັນດີງາມທີ່ຂ້ອຍເຮັດມາ, ຂໍຂໍ້ວັດອັນດີງາມທີ່ພະໂພທິສັດເຈົ້າທັງຫຼາຍເຮັດມາເນີ້ຍ ຈົ່ງດຳເນີນໄປເຖີດ. ເອົາເງິນສ່ຳນີ້ມາຊື້ຂ້ອຍບໍ່ໄດ້, ເອົາຊັບສ່ຳນີ້ມາຊື້ຂ້ອຍບໍ່ໄດ້, ຊື້ໃຫ້ຂ້ອຍເລີກລົ້ມການສ້າງສົມບາລະມີເພື່ອຈະເປັນພະພຸດທະເຈົ້ານີ້ນະ, ໃຫ້ຂ້ອຍບໍ່ໄດ້ໃຫ້ທານນີ້, ຢ່າເອົາມາຊື້ຂ້ອຍເລີຍ, ມັນຊື້ຂ້ອຍບໍ່ໄດ້. ໄອ້ນີ້ສັດທາມັນມີແລ້ວ ເຫັນບໍ່? ເຫັນບໍ່? ເງິນບໍ່ຕ້ອງນັບ ເອົາໄປ ເອົາໄປ. ເພິ່ນສັ່ງສົມບາລະມີເພື່ອເປັນພະພຸດທະເຈົ້າເດ້. ເພິ່ນເຄີຍເຮັດແນວໃດ ເພິ່ນຈະເຮັດແນວນັ້ນ. ພະໂພທິສັດເຈົ້າທັງຫຼາຍສັ່ງສົມບາລະມີມາແນວໃດ ເພື່ອໃຫ້ບັນລຸສັບພັນຍຸຕະຍານ, ເພິ່ນຈະດຳເນີນໄປຕາມນັ້ນ ເພິ່ນວ່າ. ເໝືອນກັບລົດທີ່ຂີ່ໄປນີ້ແຫຼະ, ເມື່ອທາງມັນມີທາງດຽວນີ້ນະ, ຈະໃຫ້ຂ້ອຍແລ່ນລົງຄອງໄດ້ຈັ່ງໃດ? ຂ້ອຍກໍຕ້ອງແລ່ນຊື່ຕາມລົດຄັນກ່ອນໆນັ້ນແຫຼະ. ພະພຸດທະເຈົ້າພະອົງກ່ອນໆ ເພິ່ນກໍເດີນທາງນີ້ນະ ໄປສູ່ສັບພັນຍຸຕະຍານນະ. ຂ້ອຍກໍຕ້ອງເດີນຕາມທາງນີ້ໄປສູ່ສັບພັນຍຸຕະຍານ. ສາວົກຂອງພະອົງຄືກັນ ຈະບັນລຸມັກຜົນນິບພານໄດ້ໂດຍທາງນີ້ ແລະ ເຈົ້າຈະອອກນອກທາງເຮັດຫຍັງ? ເຈົ້າກໍຕ້ອງດຳເນີນໄປຕາມທາງ ແມ່ນບໍ່? ຕ້ອງດຳເນີນໄປຕາມທາງ. ພະໂພທິສັດກໍເລີຍເວົ້າຕໍ່ໄປວ່າ ເມື່ອຂ້າພະເຈົ້າຍັງມີຢູ່ ຍັງເປັນຢູ່ ຂ້າພະເຈົ້າຈະຕ້ອງເຮັດ. ຂ້າພະເຈົ້າຈະລືມທານບໍ່ໄດ້. ຫາກຍັງມີຢູ່ ຍັງເປັນຢູ່ແບບນີ້ ຂ້ອຍຈະບໍ່ປະໝາດໃນທານເດັດຂາດ. ລາວເວົ້າຕໍ່ໜ້າທ້າວສັກກະເທວະລາດແບບນີ້. ຄັນຍັງມີຢູ່ ຍັງເປັນຢູ່ຕົວະ ມັນຈັ່ງໃຫ້ໄດ້ນະ. ຄັນຊີວິດມັນຍັງມີຢູ່ ມັນຈັ່ງໃຫ້ທານໄດ້ໃດ໋. ຕາຍແລ້ວໃຫ້ບໍ່ໄດ້ໃດ໋. ຄັນຊັບສົມບັດມັນຍັງມີຢູ່ ມັນຈັ່ງໃຫ້ທານໄດ້ໃດ໋. ບໍ່ມີຊັບແລ້ວມັນໃຫ້ບໍ່ໄດ້ໃດ໋. ເມື່ອຍັງມີຢູ່ ຍັງເປັນຢູ່ ຂ້ອຍຕ້ອງໃຫ້. ຂ້ອຍຈະບໍ່ລືມທານເດັດຂາດ, ຂ້ອຍຈະບໍ່ປະໝາດໃນທານເດັດຂາດ ເພິ່ນວ່າ. ມັນບໍ່ມີແລ້ວຊິເອົາຫຍັງມາໃຫ້ອະ? ຄັນບໍ່ຟ້າວໃຫ້ຕອນມີນີ້, ບໍ່ຟ້າວແບ່ງປັນຕອນມີນີ້ນະ. ແມ່ນບໍ່ແມ່ໂນລາ? ແລ້ວກັບມາລະ ລູກເອົາເຂົ້າຢູ່ສາງໄປຂາຍເໝິດ ຊິຈັ່ງໃດ? ຊິໄດ້ໃຫ້ບໍ່? ກໍໃຫ້ຕອນເຂົາບໍ່ທັນຂາຍນີ້ເດ້. ເຮົາກໍເລີຍຕ້ອງເຮັດແບບນີ້ຕາມເພິ່ນ. ພະໂພທິສັດເລີຍກ່າວໄວ້ແບບນີ້. ອາດຕະມາໄປຟັງນະ ມັນຕື້ນຕັນໃຈນະວ່າ ປາດໂທ້ ເພິ່ນຕ້ອງຄິດແບບນີ້ເນາະ ເພິ່ນຈຶ່ງມາເປັນພະພຸດທະເຈົ້າໄດ້ເນາະ. ແລະເພິ່ນບໍ່ໄດ້ຄິດເທື່ອໜຶ່ງເທື່ອດຽວ ຊາດໜຶ່ງຊາດດຽວ ເພິ່ນບໍ່ໄດ້ຄິດ, ເພິ່ນຄິດມາຕະຫຼອດສັງສາລະວັດອັນຍາວນານ ແລະເຮັດພ້ອມມາ ບໍ່ແມ່ນແຕ່ຄິດນະເນາະ ຈັ່ງຄ່ອຍບັນລຸສັບພັນຍູຕະຍານເປັນພະພຸດທະເຈົ້າໄດ້. ຈັ່ງເປັນເຫດໃຫ້ແມ່ແດງ ແມ່ສຸວັນເພັງ ແມ່ອ່ອນສີ ແມ່ແຈັບເນີ້ຍ ມານັ່ງຢູ່ນີ້ໄດ້ນີ້ ຍ້ອນເພິ່ນເຮັດແບບນັ້ນມາເດ້. ເຮົາຊິລືມເພິ່ນບໍ່? ຢ່າໄປລືມເພິ່ນເດີ. ນຶກເຖິງເພິ່ນແລ້ວ ຂ້ອຍຈະເຮັດຕອບແທນເພິ່ນກໍໄດ້ຈັກມື້ໜຶ່ງນີ້ນະ, ປະຕິບັດທຳບໍ ຖວາຍທານ ຮັກສາສິນ ບູຊາເພິ່ນກ່ອນມື້ນີ້ນະ. ອັນໃດທີ່ມື້ນີ້ມັນໄດ້ເປັນຮ້ອຍລ້ານພັນລ້ານ ຂ້ອຍຂໍຖິ້ມກ່ອນ. ຂ້ອຍຈະບູຊາຄົນທີ່ເສຍສະຫຼະເພື່ອຂ້ອຍມາຕະຫຼອດສັງສາລະວັດອັນຍາວນານນີ້. ບໍ່ເປັນຕາເມືອແລ້ວເດ້ນີ້ ແມ່ສຸວັນເພັງ, ມັນຕ້ອງໄດ້ຢູ່ຕໍ່ເດ້ ຄັນແບບນີ້ນີ້ນະ. ແມ່ນບໍ່? ພໍ່ແມ່ອອກວ່າ ອາດຕະມາວ່າ ໂອ້ ມັນເລັກນ້ອຍຫຼາຍນະ, ອັນເຮົາໄປເຮັດເລື່ອງໄຮ້ສາລະ ມັນຮ້ອຍວັນພັນປີມາແລ້ວນະ. ອັນເລື່ອງເຮັດເລື່ອງມີສາລະນີ້ນະ ມື້ໜຶ່ງນີ້ມັນຍາກຂະໜາດນັ້ນເລີຍບໍ? ແມ່ອອກສັ້ນ ມັນຍາກປານນັ້ນພຸ້ນບໍ? ເຮັດແດ່ເດີ ເຮັດແດ່. ຄັນມື້ນີ້ເຮົາລະເຮົາເລີຍ, ມື້ໃໝ່ມາເຮົາລະເຮົາເລີຍ, ໃຈເຮົາມັນຈະຫຍາບກະດ້າງຂຶ້ນເດ້. ເພິ່ນເວົ້າໄວ້ຈັ່ງຊີ້ເດີ, ອະທັນຕະທະມະນັງທານັງ ອະທານັງທັນຕະທູສະກັງ ທາເນນະປິຍະວາເຈນະ ໂອນະມັນຕິນະມັນຕິຈະ. ການໃຫ້ປັນເປັນການຝຶກໃຈທີ່ຍັງບໍ່ໄດ້ຝຶກ, ແຕ່ການບໍ່ໃຫ້ຄືຄວາມຂີ້ຖີ່ນີ້ນະ ເປັນການປະທຸດສະຮ້າຍໃຈທີ່ຝຶກມາດີແລ້ວ. ຄັນເຈົ້າໃຫ້ເລື້ອຍໆ ສະແດງວ່າເຈົ້າກຳລັງຝຶກໃຫ້ໃຈມັນອ່ອນມັນຂວັນ. ເຖິງເຈົ້າເຄີຍໃຫ້ມາດີປານໃດກໍຕາມ, ເຈົ້າເລີ່ມບໍ່ໃຫ້, ມັນຈະປະທຸດສະຮ້າຍໃຈເຈົ້ານີ້ ໃຫ້ໃຫ້ຍາກຂຶ້ນ, ໃຫ້ຍາກຂຶ້ນ, ໃຫ້ຍາກຂຶ້ນ, ໃຫ້ຍາກຂຶ້ນ ແລະ ມັນຈະໃຫ້ບໍ່ໄດ້ເລີຍໃນທີ່ສຸດ. ເພິ່ນເລີຍບອກວ່າ ທາເນນະປິຍະວາເຈນະ ໂອນະມັນຕິນະມັນຕິຈະ. ໃຈຂອງຄົນມັນຍ່ອມອ່ອນນ້ອມລົງ ເພາະການໃຫ້ປັນ, ເພາະການໃຫ້ຄຳເວົ້າທີ່ອ່ອນຫວານ. ໃຫ້ຂອງພາຍນອກບໍ່ໄດ້, ເລີ່ມໃຫ້ຄຳເວົ້າອ່ອນຫວານຕໍ່ກັນເດີ. ສາທຸນຳເດີ ໜິງເດີ, ສາທຸນຳເດີ ແມ່ຈຽບເດີ, ແມ່ສຸວັນເພັງເດີ. ໂອ້ ຈັ່ງແມ່ນດີເນາະ, ຄັນບໍ່ມີພວກເຈົ້າລະ ຂ້ອຍກໍບໍ່ໄດ້ມານັ່ງຢູ່ນີ້ເດ້ເນາະ, ບໍ່ໄດ້ມາຟັງທຳ, ບໍ່ໄດ້ສະມາທານສິນເດ້ເນາະ. ເວົ້າໃຫ້ກຳລັງໃຈກັນໄດ້ເດ້ ບາງເທື່ອແມ່ອອກເອີຍ. ຄົນເຮັດວຽກເຮັດງານນີ້ ປາດໂທ້ ອາດຕະມາເຫັນແມ່ອອກນີ້ກໍຫົວຊຸກຫົວຊົນເຕີບຢູ່ເດ້. ໃຄແຕ່ມື້ນີ້ນີ້ຫວີຜົມ, ທຳມະດາແລ້ວຍ້ອງໆຢູ່ນີ້ນະ. ບາງເທື່ອນີ້ລົມກັບເຮົາບໍ່ທັນຮອດສາມຄຳ ຕ້ອງໄປຫາໂທລະສັບ. ຮ້ອຍຄົນພັນຄົນຕິດຕໍ່ມາແມ່ນບໍ່? ສະແດງວ່າ 3 ເດືອນມານີ້ບໍ່ມີເວລາເປັນຂອງຕົວເອງເລີຍ. ຮູ້ສຶກໂຕຕົວໜຶ່ງໂກນຊຶກແລ້ວ, ອ້າວ ເຮົາໂກນແລ້ວ ຕົວນີ້ນະຫຼັບແລ້ວ ເມື່ອຍແຮງ. ອັນຊັ້ນເນາະ ການໃຫ້ກຳລັງໃຈກັນ, ສົ່ງເສີມກັນ, ເວົ້າຈາແຕ່ສິ່ງທີ່ດີໆຕໍ່ກັນ ຫຼື ສະໜັບສະໜູນກັນຢ່າງໃດຢ່າງໜຶ່ງ, ມັນລ້ວນແຕ່ເປັນກຳລັງທັງນັ້ນເລີຍ. ແລະ ບໍ່ແມ່ນເປັນກຳລັງແຕ່ຜູ້ພາເຮັດເດ້ເນາະ, ເປັນກຳລັງໃຫ້ແກ່ນີ້ໝົດທຸກຄົນພ້ອມ, ເປັນກຳລັງແກ່ພະສາສະໜາພ້ອມ. ອາດຕະມາວ່າ ໂອ້ຍ ຄັນແນວໃດກໍຂັດກໍຂວາງ ກໍພະຍາຍາມບັ່ນທອນກັນຢູ່. ໂອ້ ໝົດຄືກັນເດ້ເນາະ ກຳລັງໃຈໃນການເຮັດແມ່ນບໍ່? ທັງຊັ້ນທຸກຄົນກໍເລີຍຕ້ອງມີແຕ່ໃຈເມດຕາປານີ ກະລຸນາ ມຸທິຕາຕໍ່ກັນນີ້ ມັນຈະສົ່ງເສີມກັນ ໃຫ້ນຶກເຖິງປະໂຫຍດສູງສຸດ. ປະໂຫຍດທີ່ເຮົາມຸ່ງເອົານີ້ສູງສຸດຄືອີ່ຫຍັງນີ້ຕອນ ທ່ານ ມື້ນີ້ເຮົາມາບູຊາພະພຸດທະເຈົ້າ ກໍຕ້ອງນຶກເຖິງຄຸນຂອງພະພຸດທະເຈົ້າໃຫ້ໄດ້. ພະອົງສັ່ງສົມອົບຮົມມານີ້ດົນນານແລ້ວ. ພະສຳມາສຳພຸດທະເຈົ້ານີ້ນະ ເຄີຍໄດ້ຕັດພະສູດສູດໜຶ່ງເອົາໄວ້. ສະໄໝໜຶ່ງພະອົງປະທັບຢູ່ທີ່ກູຕາຄານສາລາ ປ່າມະຫາວັນ ເມືອງເວສາລີ. ພວກເຈົ້າລິດສະວີນີ້ໄປປະຊຸມກັນ 500 ຄົນ. ເຈົ້າລິດສະວີປະຊຸມກັນ ຮອດບໍ່ 500 ເຮົາມື້ນີ້? ບໍ່ຮອດດອກເນາະ, 400 200 ນີ້ແຫຼະເນາະ, ປະມານນີ້ແຫຼະແມ່ນບໍ່? ຫຼືວ່າຮອດ 300 ຢູ່ຫວາ? ຫຼືວ່າຢູ່ອັນທາງໂຮງທານອີກ 100 ໜຶ່ງບໍ? ອີ່ມທ້ອງຢູ່ພຸ້ນກ່ອນແລ້ວບໍ ຫຼືຈັ່ງໃດ? ກໍໜ້າຈະຫຼາຍຮ້ອຍຢູ່ດອກມື້ນີ້ເນາະ. ເຈົ້າລິດສະວີປະຊຸມກັນຢູ່ ເພິ່ນກໍສົນທະນາກັນ, ທ່ານທັງຫຼາຍ, ແມ່ນອີ່ຫຍັງນໍເປັນລັດຕະນະທີ່ຫາໄດ້ຍາກທີ່ສຸດໃນໂລກອັນນີ້? ລັດຕະນະແປວ່າສິ່ງທີ່ປະເສີດ, ສິ່ງທີ່ມີຄຸນຄ່າ, ສິ່ງທີ່ຫາໄດ້ຍາກ, ສິ່ງທີ່ໜ້າປຶ້ມໃຈ, ສິ່ງທີ່ເກີດຂຶ້ນໄດ້ຍາກ, ເອີ້ນວ່າລັດຕະນະ. ແມ່ນຫຍັງວ່າຊັ້ນ? ຜູ້ນີ້ກໍບອກ ຊ້າງແກ້ວຂອງພະເຈົ້າຈັກກະພັດເກີດຂຶ້ນໄດ້ຍາກເດ້, ເພາະຊ້າງແກ້ວນີ້ມັນເຫາະໄດ້. ຜູ້ໜຶ່ງກໍບອກມ້າແກ້ວເດ້, ເພາະມ້າແກ້ວມັນເຫາະໄດ້. ຜູ້ໜຶ່ງກໍບອກວ່າແກ້ວມະນີເດ້, ເພາະແກ້ວມະນີມັນສ່ອງສະຫວ່າງໄປໝົດ, ເຮັດໃຫ້ໂລກທັງໂລກນີ້ສ່ອງສະຫວ່າງໄດ້ເນາະ, ມັນສ່ອງສະຫວ່າງໄປຫຼາຍໂຍດນະ. ບາງຄົນກໍບອກວ່ານາງແກ້ວເດ້, ມະເຫສີຂອງພະເຈົ້າຈັກກະພັດນີ້ນະ, ຍາມໜາວກອດອຸ່ນເດ້, ຍາມຮ້ອນກອດເຢັນເດ້. ເວົ້າແຕ່ຄຳເວົ້າທີ່ມ່ວນເທົ່ານັ້ນກັບພະເຈົ້າຈັກກະພັດ, ໄດ້ນຳແຕ່ສິ່ງທີ່ເປັນປະໂຫຍດເທົ່ານັ້ນເຂົ້າໄປຫາພະເຈົ້າຈັກກະພັດໄດ້ດີທີ່ສຸດເລີຍເດ້ ນາງແກ້ວນີ້ນະ. ຍາກ. ບາງຄົນກໍບອກວ່າ ບໍ່ແມ່ນທ່ານທັງຫຼາຍ, ຕ້ອງເປັນຄະຫະບະດີແກ້ວ ເພິ່ນວ່າ, ເພາະວ່າຄະຫະບະດີແກ້ວຂອງພະເຈົ້າຈັກກະພັດນີ້ ຮູ້ເລີຍວ່າຊັບຂອງພະເຈົ້າຈັກກະພັດມີເທົ່າໃດ. ໄລຍະທາງເປັນໂຍດໆນີ້ນະ, ຮູ້ວ່າຢູ່ພື້ນດິນນີ້ມີຊັບສົມບັດຖືກຝັງຢູ່ເທົ່າໃດ, ມີແກ້ວແຫວນເງິນທອງສ່ຳໃດ ຮູ້ໝົດ. ຂີ່ເຮືອໄປ ຈົກລົງ ເອົາຊັບສົມບັດຂຶ້ນມາແຕ່ບ່ອນໃດກໍໄດ້. ມັນປາກົດໄດ້ຍາກ ຄົນແບບນີ້ນະ ວ່າຊັ້ນ. ກໍສົນທະນາກັນ ແຕ່ວ່າບໍ່ລົງກັນນະ ໄອ້ປຸຖຸຊົນແມ່ນບໍ່? ປຸຖຸຊົນ ຄົນ ເອີ້ນວ່າຄົນໂງ່ເຂລົາກໍໄດ້. ປຶກສາກັນ ມັນຊິປຶກສາເລື່ອງຫຍັງ ຄັນບໍ່ປຶກສາເລື່ອງກາມ ແມ່ນບໍ່ພໍ່ອອກຫົວ? ຊິໄດ້ກຳໄລເທົ່າໃດມື້ນີ້ນະ? ແນ່ ກໍເລື່ອງກາມເຂົ້າມາເລີຍເດ້ນະ. ເລື່ອງ ມື້ນີ້ເຮົາຊິໄປທ່ຽວໃສ? ແນ່ ກໍກາມອີກແລ້ວເດ້ນີ້ນະ. ຊ່ວງນີ້ເພງໃດດັງ ເພງໃດຮິດແນ່ ກາມທັງນັ້ນເລີຍນີ້ ປາລົບເລື່ອງກາມແມ່ນບໍ່? ເອົາ ຄົນທີ່ເປັນປຸຖຸຊົນມັນກໍປາລົບແຕ່ເລື່ອງກາມນີ້ແຫຼະ ໂດຍສ່ວນຫຼາຍຕໍ່ກັນຫັ້ນນະ. ໄປແມ່ແຕ້ງ ເຮົາໄປສວນຜູ້ໃດມື້ນີ້ນະ ແນ່ ນັດກັນອີກແລ້ວ ເອົາແບ້ໄປ. ປຸຖຸຊົນມັນມັກລົມກັນເລື່ອງກາມເນາະ. ທີນີ້ເຂົາກໍປຶກສາກັນຢູ່ນີ້ ບໍ່ລົງໂຕກັນ. ອັນຜູ້ໃດກໍວ່າອັນນີ້ຫາໄດ້ຍາກ ຜູ້ໃດກໍວ່າອັນນີ້ຫາໄດ້ຍາກ ຈົນວ່າໄດ້ໃຊ້ບຸລຸດຄົນໜຶ່ງ ສະຫາຍ ໃຫ້ເຈົ້າໄປລັດຢູ່ຫົນທາງເດີ, ຄັນພະພຸດທະເຈົ້າຍ່າງຜ່ານມາຕອນໃດ ໃຫ້ມາເອີ້ນພວກຂ້ອຍ ວ່າຊັ້ນ. ທະຫານເພິ່ນກໍໄປຍາມ ນັ່ງດັກຢູ່ ເຫັນພະພຸດທະເຈົ້າຍ່າງມາແຕ່ໄກ ເໝືອນພຸດທະເຈົ້າຮູ້ນະ ວ່າເຂົາກຳລັງຕ້ອງການໃຫ້ພຸດທະເຈົ້າໄປຢູ່. ພຸດທະເຈົ້າກໍຍ່າງໄປ ເຫັນປຶບກໍແລ່ນເຂົ້າໄປເອີ້ນເຈົ້າລິດສະວີ 500 ຟ້າວລຸມກັນອອກມາເລີຍ. ຂ້າແຕ່ພະອົງຜູ້ຈະເລີນ ຂໍນິມົນເຂົ້າໄປຂ້າງໃນ ເຂົານະ. ເຂົາບໍ່ໄປຢືນລົມກັບຕາກແດດຢູ່ຫັ້ນໃດ ຄົນມີມາລະຍາດເຂົາເຈົ້າເນາະ ບໍ່ຄືພວກເຮົາເດ້. ຮອດມາໄດ້ຟ້າລົດ ພວກເຮົາຂີ້ຕົມຢູ່ ຝົນຕົກຢູ່ ກໍຍັງກາບກັນອຶກກະທຶກຢູ່ນີ້ນະ. ກໍໃຫ້ເພິ່ນໄດ້ເຊົາຝົນເຊົາແດດກ່ອນເນາະ. ນິມົນນັ່ງຂ້ານ້ອຍ ບ່ອນຄັກໆ ເອົານ້ຳໃຫ້ກິນ ຍັງສົນທະນາເທາະ ອີ່ຫຍັງກໍໄດ້. ຊິກາບກໍຍັງກາບ ຂໍກາບແດ່ຂ້ານ້ອຍ ຟ້າວເມືອ ເພິ່ນວ່າ. ເຫື່ອໄຫຼຊຶໆຢູ່ເຮືອນຍາຄູເພິ່ນກໍໄດ້. ເບິ່ງເດີ ພວກເຮົາເດີ ບັດນີ້ເດີ. ຄັນບໍ່ທັນໄດ້ກາບກໍບໍ່ເປັນຫຍັງ ກໍຍົກມືໄຫວ້ກໍໂອເຄເນາະ. ກໍເບິ່ງໂອກາດມັນ. ທີນີ້ພະພຸດທະເຈົ້າກໍເຂົ້າໄປ ພໍເຂົ້າໄປແລ້ວ ເພິ່ນກໍເວົ້າສູ່ຟັງວ່າ ຂ້າແຕ່ພະອົງຜູ້ຈະເລີນ ພວກຂ້ານ້ອຍໄດ້ສົນທະນາກັນວ່າແມ່ນອີ່ຫຍັງນໍເປັນລັດຕະນະອັນປາກົດຂຶ້ນໄດ້ຍາກໃນໂລກ. ບາງຄົນກໍບອກວ່າຊ້າງແກ້ວ, ບາງຄົນບອກມ້າແກ້ວ, ບາງຄົນບອກແກ້ວມະນີ, ບອກວ່ານາງແກ້ວ, ບອກວ່າຄະຫະບະດີແກ້ວ. ແມ່ນອີ່ຫຍັງແທ້ຂະນະ ອັນປາກົດຂຶ້ນໄດ້ຍາກໃນໂລກນີ້ນະ? ພະພຸດທະເຈົ້າກໍເລີຍບອກວ່າ ເຈົ້າລິດສະວີທັງຫຼາຍ, ພວກທ່ານປາລົບກາມ, ປາລົບກາມມະຄຸນ, ປາລົບຮູບ ສຽງ ກິ່ນ ລົດ ສຳຜັດ ພວກນີ້ ກໍເວົ້າແຕ່ລັດຕະນະທີ່ເປັນກາມ. ຟັງເດີ ຂ້ອຍຊິເວົ້າສູ່ຟັງ. ລັດຕະນະຫ້າປະການນີ້ປາກົດຂຶ້ນໄດ້ຍາກໃນໂລກ. ຫ້າປະການມີຫຍັງແດ່? ໜຶ່ງ ພະຕະຖາຄົດອະລະຫັນຕະສຳມາສຳພຸດທະເຈົ້າເປັນລັດຕະນະອັນປາກົດຂຶ້ນໄດ້ຍາກໃນໂລກ. ສອງ ບຸກຄົນຜູ້ສະແດງທຳທີ່ພະຕະຖາຄົດປະກາດໄວ້ດີແລ້ວ ເປັນລັດຕະນະອັນປາກົດຂຶ້ນໄດ້ຍາກໃນໂລກເນາະ. ສາມ ບຸກຄົນຜູ້ຮູ້ແຈ້ງທຳທີ່ເຂົາປະກາດໃຫ້ຟັງແລ້ວນັ້ນ ຫາໄດ້ຍາກໃນໂລກ. ສີ່ ບຸກຄົນຮູ້ແຈ້ງທຳແລ້ວນຳໄປປະພຶດປະຕິບັດໃຫ້ສົມຄວນແກ່ທຳນັ້ນ ເປັນລັດຕະນະອັນປາກົດຂຶ້ນໄດ້ຍາກໃນໂລກ. ຫ້າ ບຸກຄົນກະຕັນຍູກະຕະເວທີ ເປັນລັດຕະນະອັນປະເສີດທີ່ ຫາໄດ້ຍາກໃນໂລກ, ປາກົດຂຶ້ນໄດ້ຍາກໃນໂລກ. ລັດຕະນະຫ້າປະການນີ້ແຫຼະ ຫາໄດ້ຍາກໃນໂລກ. ເປັນຫຍັງພະພຸດທະເຈົ້າຈຶ່ງບອກວ່າເປັນພະພຸດທະເຈົ້າຫາໄດ້ຍາກໃນໂລກ? ເພາະບໍ່ແມ່ນວ່າຄິດຢາກເປັນແລ້ວຈະເປັນ. ມີບາງຄົນມາຖາມວ່າ ອາຈານ ຂ້ານ້ອຍຢາກເປັນພະພຸດທະເຈົ້າຊາດນີ້ເລີຍໄດ້ບໍ່? ນອນຊະ, ນອນກາງເວັນນີ້ແຫຼະ ແລ້ວກໍຝັນ ຈະໄດ້ເປັນໃນຝັນນັ້ນແຫຼະນະ. ຕາບໃດກໍຕາມຍັງບໍ່ຖືກພະຍາກອນຈາກພະພຸດທະເຈົ້າອົງໃດອົງໜຶ່ງວ່າ ເຈົ້າຈະໄດ້ເປັນພະພຸດທະເຈົ້າໃນໂລກ, ຍັງບໍ່ມີໂອກາດດອກ. ເມື່ອຖືກພະຍາກອນແລ້ວ ຊື່ວ່າມີໂອກາດ, ແຄ່ມີໂອກາດເດ້. ແຕ່ຍັງຕ້ອງໃຊ້ເວລາອີກສີ່ອະສົງໄຂຈຶ່ງໄດ້ແສນກັບ ແລະ ປາລະມີ 10 ປະການຕ້ອງບໍລິບູນພ້ອມ. ຖ້າປາລະມີທຳມະດາ, ອຸປະປາລະມີ, ປະລະມັດຖະປາລະມີ, ຄັນແບ່ງເປັນສາມກໍ 30 ປະການບໍລິບູນ ຈັ່ງໄດ້ເປັນພະສຳມາສຳພຸດທະເຈົ້າ. ຄືເວົ້າໃຫ້ຟັງມື້ກີ້ນີ້ແຫຼະ, ອັດທະຍາໄສຕ້ອງແບບນັ້ນນະ. ສົມມຸດວ່າ ມີຄົນມາບອກວ່າ ເຈົ້າຢາກເປັນພະພຸດທະເຈົ້າບໍ່? ຄັນເຈົ້າຢາກເປັນພະພຸດທະເຈົ້ານະ ໃຫ້ພາກອງເພີງ ກອງຖ່ານໄຟນີ້ທີ່ມັນລຸກໂພງຢູ່ນີ້ນະ ຕັ້ງແຕ່ບ່ອນເຈົ້າຢູ່ນີ້ຈົນຮອດຂອບຈັກກະວານ, ຄັນເຈົ້າພາໄປໄດ້ ເຈົ້າຈະໄດ້ເປັນພະພຸດທະເຈົ້າ. ຄວາມທໍ້ແທ້, ຄວາມທໍ້ຖອຍ, ຄວາມຫວັ່ນເກງບໍ່ໄດ້ມີໃນໃຈຂອງໃຜ. ຄົນນັ້ນຍັງພໍປາດຖະໜາເປັນພະພຸດທະເຈົ້າໄດ້. ກ້າບໍ່ລະພວກເຮົາ? ຮະ? ອັນແຄ່ໄປຕາກແດດອຸນຫະພູມ 35 ອົງສາ ມັນຍັງຊິຕາຍແລ້ວແມ່ນບໍ່? ແມ່ນຫຍັງຊິກ້າຝ່າອັນກອງໄຟຕັ້ງແຕ່ນີ້ໄປຮອດຂອບຈັກກະວານເນາະ? ແລະມີຄົນດຽວໃນໂລກທີ່ກ້າແລ້ວລະສຳເລັດໄດ້ເນາະ. ຫຼືອີກຢ່າງໜຶ່ງ ມີຄົນນຳຮອກຫຼາວແຫຼມຄົມ ປັກລຽນເປັນໜ້າກະດານນີ້ ຕັ້ງແຕ່ບ່ອນທີ່ເຮົາຢູ່ນີ້ຈົນຮອດຂອບຈັກກະວານ ແລ້ວມາບອກວ່າ ທ່ານຜູ້ຈະເລີນ, ຫາກທ່ານຕ້ອງການເປັນພະພຸດທະເຈົ້າ, ທ່ານຈົ່ງຢຽບຄົມຮອກຫຼາວແຫຼມນີ້ໄປສູ່ຂອບຈັກກະວານເຖີດ, ແລ້ວທ່ານຈະບັນລຸເປັນພະພຸດທະເຈົ້າ. ຄວາມຫວັ່ນເກງ, ຄວາມຫົດຫູ່ໃຈ, ຄວາມທໍ້ຖອຍໃຈ ບໍ່ມີໃນໃຈຂອງບຸກຄົນໃດເລີຍ. ບຸກຄົນນີ້ຍັງພໍປາດຖະໜາເປັນພະພຸດທະເຈົ້າໄດ້. ແຄ່ຄຳວ່າພໍປາດຖະໜາເດ້, ບໍ່ແມ່ນວ່າຈະໄດ້ເປັນເດ້, ຄືພໍປາດຖະໜາເປັນພະພຸດທະເຈົ້າໄດ້. ອີກຢ່າງໜຶ່ງ, ຖ້າຫາກມີຄົນມາບອກວ່າ ທ່ານຜູ້ຈະເລີນ, ມີປ່າໄຜ່ທີ່ເຕັມດ້ວຍໜາມ ຢູ່ຕໍ່ໜ້າທ່ານນີ້ຮອດຂອບຈັກກະວານເບື້ອງພຸ້ນ, ຫາກທ່ານສາມາດຝ່າສຸມໄຜ່ທັງຫຼາຍເຫຼົ່ານີ້, ຜ່າປ່າໄຜ່ທັງຫຼາຍເຫຼົ່ານີ້ໄປຮອດຂອບຈັກກະວານໄດ້, ທ່ານຈະໄດ້ເປັນພະພຸດທະເຈົ້າໃນໂລກ. ຄວາມຫວັ່ນເກງ, ຄວາມທໍ້ຖອຍໃຈ ບໍ່ໄດ້ມີຢູ່ໃນໃຈບຸກຄົນໃດ. ບຸກຄົນນັ້ນຈະພໍເປັນພະສຳມາສຳພຸດທະເຈົ້າໄດ້, ຄືພໍປາດຖະໜາເປັນພະສຳມາສຳພຸດທະເຈົ້າໄດ້. ແລະຄົນໃນໂລກນີ້ນາ ມັນມີຈັກກີ່ຄົນ ແມ່ນບໍ່? ມັນມີຈັກກີ່ຄົນທີ່ກ້າປາດຖະໜາ? ອັນສຸມໄຜ່ສຸມດຽວພວກເຮົາກໍຍັງບໍ່ກ້າແລ້ວທີ່ຈະເຂົ້າໄປເນາະ, ແຕ່ຕ້ອງຝ່າໄປຮອດຂອບຈັກກະວານ. ອາດຕະມາເລີຍວ່າ ເອ ການທີ່ເຮົາເສຍສະຫຼະມື້ໜຶ່ງວັນດຽວນີ້ນະ, ຕັ້ງອົກຕັ້ງໃຈຈະເລີນກຸສົນນີ້ນະ, ມັນເປັນເລື່ອງທີ່ເລັກນ້ອຍຫຼາຍ. ອາດຕະມາເຄີຍຄິດມາຕະຫຼອດເດ້, ຕອນອາດຕະມາບວດໃໝ່ໆນີ້ນະ, ອາດຕະມາບໍ່ໄດ້ຮູ້ຈັກສາສະໜາເດ້, ຮູ້ແຕ່ວ່າໃສ່ບາດວັນສິນເທົ່ານັ້ນ ແລະຄິດວ່າຢາກເປັນຄົນດີ, ຢາກເປັນຄົນດີ. ເຫັນແຕ່ຍາຄູນີ້ແຫຼະເພິ່ນເປັນຄົນດີ ເພາະເພິ່ນບໍ່ໄດ້ໄປເລາະກິນເຫຼົ້າເມົາຢາອີ່ຫຍັງ, ບໍ່ໄດ້ຫຼິ້ນເບ້ຍເຈ້ຍໄພ້ອີ່ຫຍັງ. ຄືແຕ່ເພິ່ນນີ້ເປັນຄົນດີ ກໍເລີຍຢາກເປັນຄົນດີ. ວິທີການເປັນຄົນດີຂອງຂ້ອຍຢ່າງດຽວຄືບວດ ເໝືອນຍາຄູນີ້. ແຕ່ພໍໄດ້ອອກບວດແລ້ວ ເລີ່ມໄດ້ຟັງທຳ ໂດຍສະເພາະທຳມະຂອງອາຈານສົມພົບ ໂຊຕິປັນໂຍ ມາສະກິດໃຈອາດຕະມາກັນໜຶ່ງເນຍ ເປັນເຫດໃຫ້ອາດຕະມານີ້ເນຍ ເລີ່ມສົນໃຈພະສາສະໜາ. ຫຼັງຈາກໄດ້ສຶກສາພະສາສະໜາແລ້ວ ຄວາມຮູ້ສຶກມັນບອກກັບເຮົາແບບນີ້ວ່າ ຂ້ອຍຈະຍອມສະຫຼະຊີວິດນີ້ນະ ບູຊາພະພຸດທະເຈົ້າຊາດນີ້. ມັນຄິດແນວນັ້ນໃນຕອນທີ່ມັນມີສັດທາ. ຕອນສັດທາຫາຍເດລະ ໂອ້ຍ ໄປເປັນຄາລະວາດກໍບູຊາໄດ້ບໍ່? ບູຊາພະພຸດທະເຈົ້ານີ້ນະ ໃຫ້ທານກໍເປັນເດ້ ເປັນຄາລະວາດກໍໄດ້. ຮັກສາສິນກໍເຮັດໄດ້ເດ້, ນັ່ງສະມາທິກໍແຮ່ງດີກວ່ານີ້ອີກບໍ່? ເພາະວ່າມັນບໍ່ໄດ້ມີສິນຫຼາຍນີ້ ຄືເໝືອນພະນີ້ ມັນເປັນແບບນີ້ເນາະ. ຕອນມີສັດທານີ້ຄິດຈັ່ງຊັ້ນເລີຍເດ້. ວ່າຢາກບວດຕະຫຼອດຊີວິດນະ ບູຊາຄຸນພະພຸດທະເຈົ້ານີ້ ບໍ່ຕ້ອງບັນລຸອີ່ຫຍັງດອກ ແລະ ແມ້ແຕ່ຂ້ອຍຈະຕົກນະລົກກະຢ່າ ຂ້ອຍຢາກບູຊາພະພຸດທະເຈົ້ານະຊາດນີ້. ອາດຕະມາຄິດແບບນັ້ນເລີຍ ຕອນມີສັດທາຫວາ. ແຕ່ວ່າຄົນເຮົາມັນບໍ່ໄດ້ມີສັດທາຢູ່ຕະຫຼອດ ຕາບໃດທີ່ບໍ່ທັນບັນລຸໂສດາບັນ. ຍ້ອນຫຍັງຈຶ່ງຄິດແບບນັ້ນໄດ້? ເຮົາຮູ້ສຶກຊຶ້ງໃນປະຕິປະທາຂອງພະພຸດທະເຈົ້າທີ່ເພິ່ນເສຍສະຫຼະເພື່ອເຮົາຫັ້ນນະເນາະ ເຮົາກໍເລີຍຄິດແບບນັ້ນ. ສະນັ້ນ ມື້ນີ້ອາດຕະມາກໍເລີຍນຳເລື່ອງລາວເຫຼົ່ານີ້ມາເວົ້າມາກ່າວໃຫ້ຍາດໂຍມຟັງ ເພື່ອຢາກຊີ້ໃຫ້ເຫັນເດີວ່າ ການກະທຳຂອງພະອົງນີ້ ທີ່ເພິ່ນເສຍສະຫຼະໃຫ້ເຮົາ ກ່ອນທີ່ເຮົາຈະມີວັນວິສາຂະບູຊານີ້ ພະອົງບໍ່ໄດ້ເຮັດອີ່ຫຍັງເລັກໆນ້ອຍໆ ເພາະວ່າພະອົງບໍ່ໄດ້ເຮັດອີ່ຫຍັງແປະໆບາງໆ ແມ່ອອກ. ຢາກໃຫ້ພໍ່ແມ່ອອກຈື່ຄຳນີ້ເດີ ຢາກໃຫ້ພໍ່ແມ່ອອກຈື່ຄຳນີ້ ໂພທິສັດຕານັນຫິ ສິທິລະກະລະນັງນາມະນັດຖິ. ຈື່ເດີ ໂພທິສັດຕານັນຫິ ສິທິລະກະລະນັງນາມະນັດຖິ. ຈື່ບໍ່ທາງຫຼັງ? ໂພທິສັດຕານັນຫິ ສິທິລະກະລະນັງນາມະນັດຖິ. ເປັນຄວາມຈິງວ່າ ພະໂພທິສັດທັງຫຼາຍຜູ້ຫວັງສັບພັນຍຸຕະຍານ ບໍ່ມີການກະທຳທີ່ຫຍໍ້ຢ່ອນດອກ. ການກະທຳທີ່ມັນເບົາ ທີ່ມັນຫຍໍ້ມັນຢ່ອນ ບໍ່ມີສຳລັບພະໂພທິສັດຜູ້ມຸ່ງຫວັງສັບພັນຍຸຕະຍານ. ໃຫ້ທານແບບຢ່ອນໆ ແປະໆ ບາງໆ, ຮັກສາສິນແປະໆ ບາງໆ, ປະຕິບັດທຳແປະໆ ບາງໆ, ຟັງທຳແປະໆ ບາງໆ, ບໍ່ມີ. ບໍ່ມີໃນອັດທະຍາໄສຂອງພະໂພທິສັດທັງຫຼາຍ. ບໍ່ຊັ້ນເປັນພະພຸດທະເຈົ້າບໍ່ໄດ້. ເບິ່ງພວກເຮົາໄປທຽບໃສ່ ມັນບໍ່ໄດ້ສ່ຽວອີ່ຫຍັງເລີຍກັບສິ່ງທີ່ເຮົາເວົ້າມານີ້ ແມ່ນບໍ່? ປານນັ້ນພວກເຮົາກໍຍັງແຮ່ງທໍ້ຖອຍໃຈໄປຕື່ມອີກ. ໂອ້ຍ ຊິເມືອແລ້ວເດີອາຈານເດີ ລູກໂທມາ. ຄວາມຈິງເຂົາບໍ່ໄດ້ໂທດອກ ຕົວເອງໂທໄປຫາເຂົາ. ມີວຽກບໍ່ຢູ່ບ້ານ? ເອີ ມີກໍແມ່. ເອີ ຄັນມີແລ້ວແມ່ຊິເມືອ ເພິ່ນວ່າ. ແມ່ນບໍ່ແມ່ພຽນ? ໄອ້ເຮົານີ້ມັນຫາເລື່ອງໜີຈາກກຸສົນ ມັນບໍ່ໄດ້ແມ່ນຄົນອື່ນດອກ. ບາງເທື່ອມາກໍກຸສົນກໍບໍ່ເກີດ ກໍພໍແຮງແລ້ວ. ຢາກຮ້າຍຜູ້ນີ້ ຢາກຮ້າຍຜູ້ນັ້ນຢູ່ບາງເທື່ອເນາະ. ຍ່າງລັດໜ້າລັດຫຼັງເພິ່ນວ່າ. ບ່ອນນອນມີບັກຫຼາຍກໍບໍ່ແບ່ງກັນນອນເພິ່ນວ່າເດ້ ບາງຄົນກໍໄດ້. ມື້ຄືນນີ້ມັນຫຼາຍ ເຫັນແມ່ອອກມານອນຢູ່ນີ້ ແມ່ອອກມານອນຢູ່ນີ້. ກຸສົນມັນເກີດຍາກ ຍາກຂະໜາດມາແລ້ວເດ້ນີ້ເນາະ. ຄູບາອາຈານກໍເວົ້າທຳມະກ້ອມຫູຢູ່ ກຸສົນກໍເກີດຍາກແລ້ວ. ປານນັ້ນເຮົາຍັງຢາກໜີອີກນະ. ລອງຄິດເບິ່ງດູວ່າເຮົາຫຍໍ້ຢ່ອນຂະໜາດໃດ. ແລະ ສົມບໍ່ນີ້ຊິເອີ້ນຕົວເອງວ່າອຸບາສິກາຜູ້ເຂົ້າໃກ້ພະພຸດທະເຈົ້າ? ສົມບໍ່ນີ້ນະ? ບໍ່ສົມເລີຍ. ຄັນຜູ້ໃດຢາກໃຫ້ສົມ ຕ້ອງອີກມື້ໜຶ່ງເດີນີ້ເດີ ມື້ນີ້ເດີ. ຕ້ອງອີກມື້ໜຶ່ງ ມື້ອື່ນເຊົ້າຈັ່ງຄ່ອຍຄິດຈະກັບເນາະ. ໂອ້ຍ ຄວາມຈິງບໍ່ໄດ້ຢາກຈະເວົ້າເລື່ອງນີ້ສູ່ຟັງເລີຍເດ້. ບໍ່ໄດ້ຢາກຈະເວົ້າເລື່ອງນີ້ສູ່ຟັງເລີຍມື້ນີ້ນະ ຈະເອົາເລື່ອງອື່ນເວົ້າສູ່ຟັງ. ແຕ່ວ່ານຶກເຖິງພະພຸດທະເຈົ້າແລ້ວນະ ມັນລະຕ້ອງເວົ້າຄຸນຂອງພະອົງຫັ້ນນະ. ຄຸນແຄ່ ຄັນທຽບກັນແລ້ວກໍຄື ຫຍິບເອົາຂີ້ຝຸ່ນພຽງແຕ່ເສດເລັບຂຶ້ນມາເວົ້າຄຸນຂອງພະພຸດທະເຈົ້າໃຫ້ເຮົາຟັງ. ຄຸນຂອງພະພຸດທະເຈົ້າເໝືອນກັບແຜ່ນດິນໃຫຍ່ນີ້ ທີ່ເອົາມາເວົ້າໃຫ້ຟັງເໝືອນກັບຂີ້ຝຸ່ນທີ່ມັນຕິດຢູ່ປາຍເລັບໜ້ອຍໜຶ່ງນີ້ຊື່ໆ ການເສຍສະຫຼະຂອງພະອົງນີ້ນະ. ໄດ້ແມ່ສະຫຼາດເດີ. ຢູ່ໃສລະແມ່ແຕ້ງນະ? ເອົາເສຍສະຫຼະດິນ 3 ເຮັກຕານະ. ບໍ່ຕ້ອງຄິດຍາກດອກເດີ ໜ້ອຍຫຼາຍ ຕ້ອງຊື້ເພີ່ມ. ບູຊາຄຸນຂອງພະພຸດທະເຈົ້ານີ້ນະ ມັນທຽບກັນບໍ່ໄດ້ເລີຍເນາະ. ແຕ່ວ່າໜ້າອະນຸໂມທະນານຳເພິ່ນຢູ່ເດ້ເນາະ ເພິ່ນກໍຕັ້ງໃຈດີໆ. ແລະ ມື້ນີ້ນີ້ ເມື່ອເຮົາປາລົບເລື່ອງຜ້າປ່າ ກໍຂໍເວົ້າເລື່ອງຜ້າປ່ານີ້ໜ້ອຍໜຶ່ງເນາະ. ເກີດຂຶ້ນຈາກການປາລົບເລື່ອງໂຍມຄົນໜຶ່ງ. ຄວາມຈິງອາດຕະມາປາລົບມາດົນແລ້ວແຫຼະ ຕັ້ງແຕ່ປະມານ 8 ປີກ່ອນພຸ້ນແຫຼະ ແຕ່ຍັງບໍ່ມີຜູ້ໃດກ້າຄິດຈະເຮັດ. ພວກເພິ່ນວ່າຢາກເຮັດຜ້າປ່າອາຈານ ອາດຕະມາກໍເລີຍບອກວ່າ ເຮັດແນວໃດລະຜ້າປ່າພວກເຈົ້າ? ເຮັດແນວນີ້ແນວນີ້. ໂອ້ຍ ອາດຕະມາມັນຂີ້ຮ້າຍໂພດດອກຜ້າປ່າແບບນີ້. ເຮັດກໍເຮັດນ້ອມໃສ່ຄຸນພະພຸດທະເຈົ້າແມ້. ພະເຈົ້າກໍຕັ້ງເອົາໂລດນະວ່າຄຸນພະພຸດທະເຈົ້າມີແນວໃດ ເອົາໃສ່ຄຸນແບບນັ້ນໂລດ. ກໍເລີຍເລົ່າເລື່ອງພະເຈົ້າອະໂສກໃຫ້ເຂົາເຈົ້າຟັງ. ພະເຈົ້າອະໂສກນີ້ນະ ລາວສະຫຼະຊັບ ລາວສ້າງວັດ 84,000 ວັດ ເຈດີ 84,000 ແຫ່ງ ເພື່ອບູຊາຄຸນຂອງພະສຳມາສຳພຸດທະເຈົ້າ. ພວກເຈົ້າກໍລອງເຮັດເບິ່ງໂລດ ເອົາເຂົ້າໜົມ 84,000 ກ້ອນກໍເອົາ ແລ້ວແຕ່ ໃຫ້ຕັ້ງມາແບບນີ້ນະ. ເຝີ 84,000 ຖ້ວຍ ບໍ່ກໍແລ້ວແຕ່. ມີພໍ່ອອກຜູ້ໜຶ່ງ ເອົາ ອາດຕະມາໄປເດີນທຸດົງ ລາວມາເວົ້າຕໍ່ໜ້າອາດຕະມາເລີຍ ຜົມຂໍຖວາຍນ້ຳອ້ອຍແກ່ອາຈານ ວ່າຊັ້ນ. ຖວາຍນ້ຳອ້ອຍປຶບ ຂໍຢາດນ້ຳເດ້ ຢາດໃສ່ມືອາດຕະມານີ້ນະ. ດ້ວຍອານິສົງຂອງການທີ່ ຜົມຖວາຍນ້ຳອ້ອຍນີ້ ຂໍໃຫ້ຜົມຈົ່ງໄດ້ເປັນນາຍແພດໃຫຍ່ ຜູ້ມາຜ່າຕັດກິເລດຂອງສັດທັງຫຼາຍ. ລາວປາດຖະໜາພຸດທະພູມນະ ແລະ ຕັ້ງຄວາມປາດຖະໜາໄວ້ວ່າຈະຕ້ອງໃຫ້ທານນ້ຳອ້ອຍ 1 ລ້ານຈອກໃຫ້ໄດ້. ພາໝູ່ຊື້ທີ່ປູກອ້ອຍ. ເນ່ຍ ເຂົາເຮັດຫຍັງ? ເຂົາປາລົບຄຸນພະພຸດທະເຈົ້າ. ຄືມື້ນີ້ເຮົາປາລົບ 84,000 ກອງນີ້ນະ ເອົາລະ ມັນຈະສຳເລັດບໍ່ສຳເລັດອີ່ຫຍັງບໍ່ຮູ້ແຫຼະ ແຕ່ວ່າເຮົາປາລົບຄຸນຂອງພະພຸດທະເຈົ້າມາກ່ອນແລ້ວນີ້ ມັນກະກຸສົນມັນເກີດຂຶ້ນຕັ້ງແຕ່ປາລົບແລ້ວແມ່ນບໍ່? ກໍເລີຍໃຫ້ພາແມ່ອອກນີ້ ບໍ່ແມ່ນພາລາວດອກ ກໍບອກລາວໄປເບິ່ງ ເບິ່ງເດີນີ້ ມີໂຍມຄົນໜຶ່ງເຫັນບໍ່ ຜູ້ຍິງລາວເຮັດເຈດີໄດ້ເດ້ນີ້ໄດ໋. ເພິ່ນກໍເລີຍຄຶກໃຈເພິ່ນນະວ່າ ບະ ເຮົາກໍບໍ່ພໍຊິຂົນຂວາຍໄດ້ບໍ? ກໍເລີຍຢາກຈະເຮັດຜ້າປ່າ ເພື່ອບູຊາຄຸນຂອງພະພຸດທະເຈົ້າ. ພະພຸດທະເຈົ້ານີ້ເປັນຫຍັງຈຶ່ງບຳເພັນບາລະມີມາເພື່ອເປັນພະພຸດທະເຈົ້າ? ເພື່ອຢາກມາສະແດງທຳນີ້ 84,000 ທຳມະຂັນນີ້. ເຮົາສະຫຼະສິ່ງທີ່ເຮົາມີຢູ່ເພື່ອບູຊາທຳມະຂັນໜຶ່ງໆ ກໍຖືວ່າເຮົາໄດ້ບູຊາທຳມະຄຳສອນຂອງພະອົງແລ້ວເດ້. ພະພຸດທະເຈົ້າບອກແບບນີ້ເດ້. ເພິ່ນບອກວ່າຄົນຜູ້ບໍ່ມີທີ່ເພິ່ງນີ້ນະ ບໍ່ມີທີ່ເຄົາລົບນີ້ ຢູ່ເປັນທຸກໃນໂລກ. ເບິ່ງກ່ອນນະ ຂ້ອຍຊິເຄົາລົບໃຜ? ເພິ່ນກໍພິຈາລະນາແລ້ວ ຄັນເພິ່ນໄປສັກກາລະເຄົາລົບນັບຖືຜູ້ໃດ ຜູ້ນັ້ນຈະຫົວແຕກເປັນເຈັດສ່ຽງ. ບໍ່ມີຜູ້ໃດມີຄຸນນະທຳທີ່ພໍໃຫ້ເພິ່ນເຄົາລົບ. ກໍປາລົບຕໍ່ໄປວ່າ ອໍ ພະພຸດທະເຈົ້າທັງຫຼາຍໃນອະດີດເພິ່ນກໍເຄົາລົບທຳ, ພະພຸດທະເຈົ້າໃນອະນາຄົດມາກໍເຄົາລົບທຳ. ເອົາລະ ເຮົາຈະສັກກາລະເຄົາລົບນັບຖືບູຊາທຳນີ້ແຫຼະເປັນຢູ່. ແຕ່ມື້ໃດກໍຕາມສົງໝັ້ນຄົງແລ້ວ ເຮົາກໍຈະເຄົາລົບໃນສົງນຳ. ພະພຸດທະເຈົ້າຍັງໃຫ້ຄວາມເຄົາລົບໄດ້ໃນສົງກໍໄດ້. ຄືພວກເຮົານີ້ນະ ບໍ່ຄ່ອຍເຄົາລົບໃນສົງ. ການບໍ່ເຄົາລົບຕໍ່ຄູບາອາຈານອົງໃດອົງໜຶ່ງ ກໍຊື່ວ່າບໍ່ເຄົາລົບໃນສົງ ຍາດໂຍມ. ຢູ່ຕໍ່ໜ້າຄູບາອາຈານ ໂອ້ຍ ລົມກັນແຊວຊະ ຈັກເວົ້າເລື່ອງຫຍັງ. ອັນນີ້ເອີ້ນວ່າບໍ່ຕັ້ງຄວາມເຄົາລົບໃນສົງເດ້. ຈັກສົມເທຮີຮາອີ່ຫຍັງກັນແຫຼະ ຢາກເວົ້າອີ່ຫຍັງກໍເວົ້າຕໍ່ໜ້າຄູບາອາຈານ ເຈົ້າບໍ່ເຄົາລົບໃນສົງ ແລະ ບໍ່ເຄົາລົບໃນສົງ ພະພຸດທະເຈົ້າບອກວ່າເສື່ອມແນ່ນອນ. ເປັນເຫດໃຫ້ພະສັດທຳບໍ່ຕັ້ງໝັ້ນນຳພ້ອມ. ໃຫ້ຕ້ອງລະວັງເດີ ພວກເຮົາກໍໄດ້ ເວລາໄປຢູ່ຕໍ່ໜ້າຄູບາອາຈານເນ່ຍ ບໍ່ແມ່ນຢາກລົມເລື່ອງອີ່ຫຍັງກໍເຮົາລົມໝົດ. ຂໍ້ເສຍກໍມີຢູ່ເດ້ ພວກຍາດໂຍມກໍໄດ້ ໄປນຳຄູບາອາຈານນີ້ ໂທລະສັບກິ້ງຂຶ້ນມານີ້ ໂອ້ຍ ເພິ່ນລົມບັກດັງໆ ລົມໂທລະສັບເພິ່ນ ຂ້ອຍຄາວຽກນຳຄູບາອາຈານຢູ່ເດີ ແລ້ວຂ້ອຍໂທກັບເດີ ກໍຍັງຊິໄຄເດ້ເນາະ. ອັນນີ້ນີ້ສຽງອັນລົມກັນຈົນຄັບຫູເຮົານີ້ ພະຍາຍາມກົ້ມໜ້າລົງແລ້ວໄດ້ວ່າ ຢາກຈະສື່ໃຫ້ຮູ້ວ່າຢ່າເວົ້າດັງຫຼາຍເດີ. ແຕ່ວ່າເພິ່ນນີ້ຢ້ານເຮົາບໍ່ໄດ້ຍິນນຳຫັ້ນນະ ບາງເທື່ອ ເຮົາໄປອອກຕຸ້ຍ ເອົາ ບັກໃຫຍ່ເລີຍ. ອັນຊັ້ນເລື່ອງສ່ວນໂຕເຮົາລົມເປັນສ່ວນໂຕ. ຕອນນີ້ເຮົາຢູ່ຕໍ່ໜ້າຄູບາອາຈານ ຕັ້ງຄວາມເຄົາລົບຄູບາອາຈານ. ໂອ້ ຄັນດ່ວນແຮງ ຂໍໂອກາດເດີ ຂ້ານ້ອຍ ວຽກດ່ວນ ຂ້ານ້ອຍຂໍລົມໜ້ອຍໜຶ່ງ. ກໍລົມເບົາໆໄປ ແລ້ວກໍສົ່ງສຽງອີ່ຫຍັງເອົາເປັນຕົ້ນນັ້ນແຫຼະກັນ. ອັນນີ້ທັງຂັບລົດ ອັນທັງຊິລົມນຳ ມັນຊິບໍ່ພາເຮົາໄປແຫກໂຄ້ງບໍ່ ໄປອອກນີ້ ອອກນີ້ກໍໄດ້. ຄັນເຮົາຕັ້ງຄວາມເຄົາລົບໄດ້ເນາະ ເວລາເຂົ້າໄປຫາພະເຈົ້າພະສົງເນ່ຍ ອັນເວລາອື່ນໆເຮົາກໍບໍ່ເຄົາລົບຢູ່ແລ້ວຫັ້ນນະ ມາຕໍ່ໜ້າເພິ່ນເຮົາກໍບໍ່ເຄົາລົບອີກ ເສື່ອມອີ່ຫຼີເດ້. ພະພຸດທະເຈົ້າຍັງຕັ້ງຄວາມເຄົາລົບໃນສົງ ເຫັນບໍ່? ພະພຸດທະເຈົ້າຕັ້ງຄວາມເຄົາລົບໃນພະທຳໃນພະສົງເດ້. ເຮົາກໍເລີຍມາເຄົາລົບໃນທຳ ບູຊາທຳ ຈັດງານແບບຜ້າປ່ານີ້ມາໃຫ້ຕົງກັບມື້ນີ້. ເປັນຫຍັງຈຶ່ງຈັດໃຫ້ຕົງກັບມື້ນີ້? ມື້ນີ້ເປັນວັນຄ້າຍການເປັນພະພຸດທະເຈົ້າ ເປັນພະພຸດທະເຈົ້ານີ້ມື້ນີ້ແຫຼະ. ກໍເລີຍຢາກເຮັດໃຫ້ມື້ນີ້ນຶກເຖິງຄຸນຂອງພະອົງໄດ້ງ່າຍນະ ກໍເລີຍຢາກມາເຮັດມື້ນີ້. ເຮົາກໍເລີຍປາລົບກັນຂຶ້ນມາ ກະຊ່ອຍເຫຼືອເກື້ອກູນກັນຫຼາຍໆຄົນ. ມັນກໍບໍ່ແມ່ນຜູ້ດຽວສອງຄົນເດ້ບັດນີ້ເນາະ ມາຈາກບ້ານໃຕ້ເມືອງເໜືອ ມາຮ່ວມເປັນກຳລັງອັນໜຶ່ງອັນດຽວກັນ ມັນກໍສຳເລັດປະໂຫຍດໄດ້ ສຳເລັດປະໂຫຍດໄດ້. ມື້ນີ້ພວກເຮົາກໍເລີຍຈະຮ່ວມກັນຖວາຍຜ້າປ່າສາມັກຄີ. ຮູ້ຢູ່ບໍ່ລະ ຜ້າປ່າແມ່ນຫຍັງ? ຜ້າປ່ານີ້ ເພິ່ນຄືຂະໜາດໃດ ເພິ່ນຖວາຍກັນຫັ້ນນະ. ອິມັງ ປັງສຸກຸລະຈີວະລັງ ສັງຄັດສະເຕມະ ເພິ່ນ ພວກຂ້ານ້ອຍຂໍຖວາຍຜ້າຈີວອນບັງສະກຸນແກ່ສົງ ເພິ່ນວ່າ. ຊິບັງສະກຸນຫຍັງຊິຖວາຍ? ບັງສະກຸນຫຍັງຊິມາຖວາຍຈັກເທື່ອ? ບັງສະກຸນມັນແປວ່າຜ້າເປື້ອນຝຸ່ນ ຜ້າທີ່ບໍ່ມີການຖວາຍ ຜ້າທີ່ຖິ້ມແລ້ວ. ຄືຂະໜາດມັນເປັນງານສົບແຕ່ລະເທື່ອ ຂໍຖວາຍຜ້າບັງສະກຸນ ສາລາວັດກໍໄດ້. ນັ້ນ ອາດຕະມາຈະເອີ້ນວ່າສາລາວັດນະ. ບໍ່ແມ່ນສາລາວັດ ສາລາວັດ. ຜ້າບັງສະກຸນນີ້ນະ ບໍ່ແມ່ນຜ້າທີ່ຖວາຍ ຖວາຍແລ້ວບໍ່ເອີ້ນວ່າບັງສະກຸນ ເປັນຂອງສົງຊ້ຳ ພະອົງໃດເອົາໄປກໍບໍ່ໄດ້ບັດນີ້. ອັນນີ້ເຮົາແຈກກັນເສີຍ ເອົາໄປຄົນລະອັນ ຄົນລະອັນເສີຍ ທັງໆທີ່ເຂົາຖວາຍສົງ ສົງຄືທາງໂລກນີ້ນະ ເປັນເຈົ້າຂອງຜ້າຈີວອນນີ້ນະ. ລະວັງເດ້ ພວກອັນພະນີ້ກໍໄດ້ ບໍ່ເວົ້າໂຍມດອກ ເວົ້າພະພີ້ລະ. ເຂົາຖວາຍສົງ ຕົວເອງເອົາໄປໃຊ້ສ່ວນຕົວ ເປັນໜີ້ສົງໃດ໋ ຕ້ອງໃຊ້ສົງຄືນໃດ໋. ມື້ນີ້ຄືກັນແຫຼະ ຖ້າເບິ່ງເດີ ສາລະວັດເພິ່ນຊິເອົາໃດ ເພິ່ນຊິຈະເວົ້າໃດ ເພິ່ນຊິຟ້າວໄປປ່ຽນແຫຼະ ເບິ່ງຊົງນີ້ນະ ເວົ້າລັດໄວ້ກ່ອນແລ້ວນະ. ຂໍຖວາຍຈີວອນນີ້ເລີຍກໍໄດ້ ບໍ່ໃຊ້ກໍໄດ້ ອັນຄຳວ່າບັງສະກຸນ ແຕ່ໃຊ້ເສຍຫາຍບໍ່? ກໍບໍ່ເສຍຫາຍ ແຕ່ມັນບໍ່ແມ່ນຕາມທີ່ເຈົ້າເວົ້າ ມັນບໍ່ແມ່ນຜ້າບັງສະກຸນ. ຜ້າບັງສະກຸນຄືເອົາໄປຖິ້ມໄວ້ແລ້ວກໍແລ້ວ ເອີ້ນວ່າບັງສະກຸນ ບໍ່ມີເຈົ້າຂອງແລ້ວ ເອີ້ນວ່າບັງສະກຸນ. ຄັນແບບນັ້ນລະແມ່ນຜູ້ເພິ່ນຖືທຸດົງ ເພິ່ນກໍສາມາດເອົາໄປໃຊ້ໄດ້. ຄັນເຮົາຖວາຍສົງ ເພິ່ນກໍໃຊ້ບໍ່ໄດ້ເນາະ. ກໍຂໍໃຫ້ເຮົາໄດ້ນ້ອມຈິດນ້ອມໃຈ ທີ່ອາດຕະມາເວົ້າມາທັງໝົດນີ້ ເພື່ອຢາກຈະສື່ໃຫ້ພວກເຮົາຮູ້ ໃຫ້ເຮົາເຂົ້າໃຈວ່າພະພຸດທະເຈົ້ານີ້ອຸບັດຂຶ້ນໄດ້ຍາກໃນໂລກໃບນີ້ໃດ໋ ແລະ ຍັງບໍ່ພໍເດີ້ ຜູ້ທີ່ຈະມາສະແດງທຳຂອງພະສຳມາສຳພຸດທະເຈົ້ານີ້ກໍຫາໄດ້ຍາກອີກ. ຜູ້ໃດຈະມານັ່ງສະແດງທຳໃຫ້ພວກແມ່ອອກຟັງ? ຍາກເດ້ ອາດຕະມາວ່າ ຍາກຂະໜາດໃດ? ຕ້ອງເສຍສະຫຼະສຶກສາຮ່ຳຮຽນບໍ່ທຳມະດາ, ຕ້ອງທ່ອງບົນຊົງຈຳບໍ່ແມ່ນທຳມະດາແມ່ນບໍ່? ກວ່າຈະມາເທດມາບອກມາສອນຜູ້ອື່ນໄດ້ບໍ່ງ່າຍເດ້ຍາດໂຍມເອີຍ. ແຕ່ພວກເຮົານີ້ສະບາຍ ໂອ້ຍ ບໍ່ໄປກໍໄດ້ ຟັງທຳ ຢາກຟັງຕອນໃດກໍໄດ້. ດຽວນີ້ມັນມີຢູທູບ ມີອັນເຟສບຸກເນາະ. ແຕ່ວ່າລະວັງແດ່ໃດ໋ ໄອ້ທຳມະທີ່ເຮົາຟັງຫັ້ນນະ ຈະຖືກຕ້ອງຕົງບໍ່ອີກເລື່ອງໜຶ່ງເດ້. ຜູ້ໃດກໍຢາກເວົ້າໝົດດຽວນີ້ຫັ້ນນະ ຢາກເປັນຜູ້ເວົ້າ ແຕ່ດັນບໍ່ສຶກສານະ. ອັນຜູ້ເວົ້ານີ້ມັນຫຍຸ້ງແນວນີ້ແຫຼະ ອັນມັນຊິຫຍຸ້ງກັນນະ. ຜູ້ທີ່ຈະມາບອກສອນທຳມະທີ່ພະຕະຖາຄົດປະກາດໄວ້ດີແລ້ວນີ້ ຈຶ່ງຫາໄດ້ຍາກໃນໂລກ. ບາງເທື່ອກໍເວົ້າຕາມໃຈຂ້ອຍ ຂ້ອຍຢາກເວົ້າ ພາສາໄທເຂົາວ່າຈັ່ງໃດ? ຕາມໃຈສັນ. ຂ້ອຍມັກແບບນີ້ຂ້ອຍກໍເວົ້າ, ຫຼັບຕາລົງໄປເຫັນອັນນີ້ຂ້ອຍກໍເວົ້າເອົາຕາມຂ້ອຍເຫັນນັ້ນແຫຼະ. ແລ້ວຈະມັນແມ່ນແທ້ບໍ່ ມັນຕົງບໍ່ ອີກເລື່ອງໜຶ່ງອີກ ແມ່ນບໍ່? ເພິ່ນເລີຍບອກວ່າຫາໄດ້ຍາກໃນໂລກ. ແລະ ຜູ້ຟັງທຳທີ່ເຂົາປະກາດຄຳສອນຂອງພະພຸດທະເຈົ້າໃຫ້ຟັງແລ້ວ ຈະເຂົ້າໃຈແຈ່ມແຈ້ງ ຫາໄດ້ຍາກໃນໂລກອີກ. ຜູ້ທີ່ແທງຕະຫຼອດໄດ້ໃນອັດໃນທຳຂໍ້ນັ້ນໆນະ ມັນນ້ອຍລົງໄປອີກເດ້ຍາດໂຍມ. ຟັງມາຢູ່ ສຶກສາມາຢູ່ ແຕ່ມັນບໍ່ເຂົ້າໃຈກໍມີຫຼາຍເດ້. ກໍເວົ້າໄປຕາມທີ່ບໍ່ເຂົ້າໃຈນັ້ນກໍມີ. ເພິ່ນເລີຍບອກວ່າຈັ່ງຊີ້ ຜູ້ທີ່ຟັງທຳແລ້ວເຂົ້າໃຈນັ້ນຫາໄດ້ຍາກໃນໂລກ ແລະ ຜູ້ທີ່ຟັງທຳເຂົ້າໃຈແຈ່ມແຈ້ງແລ້ວ ນຳທຳມະຂໍ້ນັ້ນໆມາປະພຶດທຳໃຫ້ສົມຄວນແກ່ທຳ ກະຫາໄດ້ຍາກໃນໂລກອີກ. ຫາໄດ້ຍາກໃນໂລກ. ຟັງທຳກັນຫຼາຍຢູ່ເດ້ນີ້ ແຕ່ທີ່ເອົາໄປປະຕິບັດບໍ່ອີກເລື່ອງໜຶ່ງ ແມ່ນບໍ່ ແມ່ນບໍ່ຊິ? ຟັງນີ້ຟັງຫຼາຍຢູ່ ໃຫ້ທານແບບນີ້ ຮັກສາສິນແບບນີ້ ຈະເລີນພາວະນາແບບນີ້ ຟັງທຳແບບນີ້ ທຳຄວາມເຄົາລົບພໍ່ແມ່ແບບນີ້. ຕອນເຮັດແທ້ນັ້ນມັນຍາກນະ ມັນຍາກຕົວນັ້ນນະເນາະ. ສະນັ້ນເລີຍເປັນຜູ້ຫາໄດ້ຍາກ. ສຸດທ້າຍພະພຸດທະເຈົ້າບອກວ່າ ຄົນກະຕັນຍູກະຕະເວທີ ຫາໄດ້ຍາກໃນໂລກ. ກະຕັນຍູຄືຫຍັງ? ກະຕັນຍູ ຮູ້ສິ່ງທີ່ຄົນອື່ນກະທຳແລ້ວຕໍ່ຕົນ ເອີ້ນວ່າກະຕັນຍູ. ກະຕະເວທີແປວ່າສະແດງຕອບແທນ ຈະສະແດງອອກມາດ້ວຍການເວົ້າຈາ ດ້ວຍການກະທຳ ຫຼື ນຶກຄິດກໍຕາມ ເອີ້ນວ່າສະແດງຕອບແທນ. ບາງຄົນກໍກະຕັນຍູ ແຕ່ບໍ່ມີໂອກາດກະຕະເວທີ ເພາະບໍ່ໄດ້ສະແດງອອກເນາະ. ມີເດ້ ບາງຄົນກໍໄດ້ ບໍ່ມີໂອກາດໄດ້ສະແດງອອກ. ຄວາມຈິງກໍກະຕັນຍູຮູ້ຄຸນຢູ່ນັ້ນແຫຼະ ແຕ່ວ່າບໍ່ມີໂອກາດໄດ້ສະແດງອອກ. ຄົນທີ່ກະຕັນຍູກະຕະເວທີ ຮູ້ຄຸນທີ່ຄົນອື່ນເຮັດແລ້ວຕໍ່ຕົນເອງ ແລະ ກະທຳຕອບແທນ ຫາໄດ້ຍາກໃນໂລກ. ຫາໄດ້ຍາກອີ່ຫຼີເດ້ນີ້. ຢ່າເວົ້າຄົນອື່ນນະ ອັນແມ່ກັບລູກນີ້ນາ ຈະຫາລູກຄົນທີ່ກະຕັນຍູມັນກໍຍັງຍາກແລ້ວແມ່ນບໍ່? ແມ່ນບໍ່? ໄອ້ເຮົານີ້ນະ ຈະກະຕັນຍູຕໍ່ພັກຕໍ່ລັດຕໍ່ບ້ານຕໍ່ເມືອງຕໍ່ຄູບາອາຈານທີ່ສັ່ງສອນແນະນຳບອກກ່າວ ຍາກແຫຼະ. ມາສັງເກດເບິ່ງແມ ອັນນີ້ເວົ້າພໍ່ແມ່ອອກເລີຍແຫຼະ ບໍ່ເວົ້າຜູ້ອື່ນ. ພໍ່ແມ່ອອກລືມໝົດແລ້ວ ຄູຜູ້ສອນ ກ ໄກ່ ຂ ໄຂ່ ພໍ່ແມ່ອອກ ແມ່ນຫຼືບໍ່ແມ່ນ? ອາດຕະມາເວົ້າຕາມຕົງເລີຍເດ້ນີ້. ພຸ້ນ ເພິ່ນໄປຈື່ແຕ່ຜູ້ອັນສອນເພິ່ນຈົບປະລິນຍາພຸ້ນເດ້. ເພິ່ນບໍ່ຈື່ເດ້ ອັນຄົນທີ່ສອນເພິ່ນ ກ ໄກ່ ຂ ໄຂ່ ເພິ່ນອ່ານອອກຂຽນເປັນ. ອາດຕະມາວ່າພໍ່ແມ່ອອກລືມເບິດລະ. ຄັນອາດຕະມາບໍ່ເວົ້ານີ້ບໍ່ຄິດຮອດຊ້ຳພໍ່ແມ່ອອກ. ເບິ່ງຢູ່ ເບິ່ງຄວາມອະກະຕັນຍູໃນໃຈເຮົານີ້ ບາງເທື່ອໄປເຫັນເພິ່ນນີ້ ໂອ້ຍ ກະສ່ຳຫັ້ນແຫຼະ ຄູບ້ານນອກ. ຕົນເອງຮຽນສູງເລີຍເດ້ ໄດ້ເປັນເຈົ້າເປັນນາຍ ມີເງິນມີທອງເລີຍເດ້ ແມ່ນບໍ່? ໄອ້ໃຈມັນເປັນໄປໄດ້ເຖິງຂະໜາດນັ້ນກໍມີ. ໄອ້ຄວາມກະຕັນຍູມັນເລີຍຫາໄດ້ຍາກ ບໍ່ງ່າຍເດ້ຍາດໂຍມເອີຍ. ໄອ້ພວກເຮົາເຮັງໆນີ້ ທັງໆທີ່ພະພຸດທະເຈົ້າສອນແຕ່ແນວດີໆໃຫ້ເຮົາ ນຳແຕ່ແນວດີໆມາໃຫ້ເຮົາ ເຮົາກະຕັນຍູຕໍ່ເພິ່ນແດ່ບໍ່ນີ້ນະ? ບໍ່ເລີຍ. ມາສັງເກດເບິ່ງແມ ເຮົານີ້ບໍ່ໄດ້ກະຕັນຍູຕໍ່ເພິ່ນເລີຍເດ້. ຄັນກະຕັນຍູຈະຕອບແທນເພິ່ນໄດ້ແມ? ຄັນກະຕັນຍູ ເຮັດຈັ່ງໃດຕອບແທນເພິ່ນ? ຮັກສາສິນ ຟັງທຳ ສົ່ງເສີມໃຫ້ເພິ່ນມີການເຜີຍແຜ່ສາສະໜາ. ອັນນີ້ບໍ່ຈັກອີ່ຫຍັງ ໃຫ້ສົ່ງເສີມໃຫ້ມື່ນໃຫ້ເມົາໃຫ້ມອມ ເໝືອນຊາວໂລກໄປອີກ ຊາວບ້ານຊາວເມືອງໄປອີກ ແມ່ນບໍ່? ເມື່ອຄືນນີ້ອາຈານເພິ່ນເວົ້າໃຫ້ຟັງເລີຍເດີ ໃນຈັນດາລະສູດ ອັງຄຸດຕະລະນິກາຍ ປັນຈະກະນິບາດ ພະອົງບອກວ່າ ອຸບາສົກຜູ້ປະກອບດ້ວຍທຳຫ້າປະການນີ້ ເປັນອຸບາສົກຜູ້ຕ່ຳຊາມເສົ້າໝອງ ຜູ້ທີ່ຊົ່ວຊ້າຫຼາຍ. ຫ້າປະການມີຫຍັງແດ່? ໜຶ່ງ ບໍ່ມີສັດທາ ບໍ່ຮູ້ຄຸນຂອງພະພຸດ ພະທຳ ພະສົງຫຍັງເລີຍ ແຕ່ບອກວ່າຕົວເອງເປັນອຸບາສົກ ອຸບາສິກາ. ສອງ ບໍ່ມີສິນ. ສາມ ເຊື່ອຖືມົງຄົນຕື່ນຂ່າວ ບໍ່ເຊື່ອກຳ ຜົນຂອງກຳ. ເຊື່ອຫຼາຍ ອັນມົງຄົນຕື່ນຂ່າວນີ້ນະ. ໂອ້ ອາຈານອົງນີ້ເດ້ນີ້ ຍ່າງໄປຫາແລ້ວຈະເລີນໄປ ເພິ່ນເຄາະຫົວບາດໜຶ່ງຈະເລີນໄປ ເຫັນບໍ່? ໄປຢູ່ບໍ່? ເອົາໃບຕາດິນໄປຢູ່ບໍ່? ເບິ່ງເຈົ້າກໍໄດ້ ດຽວຈັກບາດໜຶ່ງຈະເລີນ. ເຮົາໄປເຊື່ອຖືໄປແບບນີ້ນະ ພວກເຮົານີ້ງົມງາຍ ແມ່ນບໍ່? ທຳຮ້າຍສາສະໜາໂດຍຕົງເດ້ນີ້ເນາະ ທຳຮ້າຍສາສະໜາໂດຍຕົງເລີຍ. ພະພຸດທະເຈົ້າສອນແຕ່ການປະພຶດປະຕິບັດໃຫ້ຈະເລີນຂຶ້ນແຕ່ຕົວເອງໄປ ສະໜັບສະໜູນໃຫ້ມີການເຮັດຢ່າງອື່ນ ເຊື່ອຢ່າງອື່ນແລ້ວບໍ່ພໍ ສະໜັບສະໜູນພ້ອມບາງຄົນ ສະໜັບສະໜູນໃຫ້ມີການເຮັດສິ່ງທີ່ບໍ່ຖືກບໍ່ຕ້ອງທັງຫຼາຍພ້ອມ ກໍຮ່ວມກັນທຳລາຍສາສະໜາແບບນີ້. ເຈົ້າບໍ່ກະຕັນຍູຕໍ່ພະພຸດທະເຈົ້າ ໄປສະແຫວງຫາເຂດບຸນໃນພາຍນອກ ຈັກອີ່ຫຍັງບໍ່ຈັກ. ດຽວນີ້ມີຮອດອັນນັ້ນບໍ່ ເຂົາເອີ້ນອີ່ຫຍັງເກາະ ກະຖິນນ້ຳວ່າຊັ້ນ ເຂົາມາເວົ້າສູ່ຟັງ. ໄປໃສມາ ໄປເຮັດກະຖິນນ້ຳມາ ເປັນຈັ່ງໃດກະຖິນນ້ຳມັນນະ ເອົາໄປລອຍນ້ຳວ່າຊັ້ນ ຈະເລີນຄັກວ່າຊັ້ນເດ້ ເຄາະເຂັນເວນຮ້າຍຫາຍໝົດ. ເບິ່ງແມ້ນີ້ ໃນຄຳສອນເຮົາມີບໍ່? ຄຳສອນພະພຸດທະເຈົ້າ ແຕ່ກັບບອກວ່າພະພຸດທະເຈົ້າແນະນຳໄວ້ ເບິ່ງແມ້ ກ່າວຕູພະພຸດທະເຈົ້າພ້ອມ. ເຮົາບໍ່ກະຕັນຍູຮູ້ຄຸນເພິ່ນເດ້. ເລີ່ມແຕ່ການເຮົາບໍ່ຍິນດີໃນການສຶກສາເປັນເບື້ອງຕົ້ນ ຖືວ່າເຮົາບໍ່ກະຕັນຍູເພິ່ນນັ້ນ ແມ່ນບໍ່ແມ່ອອກ? ເດີແມ່ປະທຸມມາເດີ ກະຕັນຍູຮູ້ຄຸນເພິ່ນເດີ ເຮົານີ້ເດີ. ຄັນກະຕັນຍູຮູ້ຄຸນເບື້ອງຕົ້ນກໍງ່ຽງໂສດລົງຟັງ ນຳໄປຄົບຄິດພິຈາລະນາໃຫ້ເຫັນແຈ້ງຕາມຄວາມເປັນຈິງ. ອັນນີ້ຄວນ ອັນນີ້ບໍ່ຄວນ ຈັ່ງຊີ້ເປັນຕົ້ນ. ບໍ່ໄປສະໜັບສະໜູນສາສະໜາທີ່ມີໃນພາຍນອກ. ຄູ່ມື້ນີ້ສາສະໜາພຸດເຮົາຖືກສາສະໜາພາມ ສາສະໜາຜີນີ້ຄອບງຳ ຍາດໂຍມ. ຄຳວ່າຄອບງຳຄືເຊື່ອມຊຶມໄປ ເໝືອນກັບກາຝາກຫັ້ນນະເນາະ ກັບກາຝາກ. ເຮົາໄປສັງເກດເບິ່ງແມ້ ມີແຕ່ສອນໃຫ້ກັນງົມງາຍນະ ດຽວນີ້ນະ ບໍ່ສອນໃຫ້ກັນນີ້ຈະເລີນຂຶ້ນໃຫ້ຕື່ນນະ. ພຸດທະສາສະໜາແປວ່າຄຳສອນອັນເປັນເຫດໃຫ້ຕື່ນ ຕື່ນຈາກຄວາມລຸ່ມຫຼົງງົມງາຍ. ເຮົາລະເອົາແຕ່ໄສຍະສາດເຂົ້າໄປຫາກັນ. ໄສຍະສາດແປວ່າຫຍັງ? ໄສຍະນີ້ ນອນ ຫຼັບ. ສາດ ຄຳສອນອັນເປັນເຫດໃຫ້ຫຼັບຂອງເຮົານີ້ ຖິ້ມຊີວິດອິນຊີນີ້ຝາກໄວ້ກັບຢ່າງອື່ນ ແມ່ນບໍ່? ພຸດທະເຈົ້າບອກ ອັດຕາຫິ ອັດຕະໂນ ນາໂຖ. ສ່ຳນີ້ນະ ເອົາຄຳເວົ້າຄຳດຽວມາກໍຍັງຄົນລະເລື່ອງແລ້ວກັບທີ່ເຮົາເຂົ້າໃຈກັນຊຸມື້ນີ້. ຕົນເປັນທີ່ເພິ່ງຂອງຕົນນີ້ ໂກຫິ ນາໂຖ ປະໂຣ ສິຍາ ຄົນອື່ນຜູ້ໃດທີ່ເປັນທີ່ເພິ່ງຂອງເຮົາໄດ້? ອັດຕະນາຫິ ສຸທັນເຕນະ ຕົນເອງຝຶກຝົນຕົນເອງດີແລ້ວ ນາຖັງ ລະພະຕິ ທຸນລະພັງ ນັ້ນແຫຼະຈະໄດ້ທີ່ເພິ່ງທີ່ຫາໄດ້ຍາກທີ່ສຸດໃນໂລກ. ເຮົາບໍ່ກະຕັນຍູຕໍ່ພະພຸດທະເຈົ້າເດີ ເຮົາບໍ່ຮູ້ຄຸນພະພຸດທະເຈົ້າ ບໍ່ສະແດງຕອບແທນພະພຸດທະເຈົ້າ ເອີ້ນວ່າອະກະຕັນຍູເນາະ. ອັນນີ້ເວົ້າໃນພຸດທະສາສະໜາຊື່ເດ້. ອັນເຮົາບໍ່ກະຕັນຍູຕໍ່ພໍ່ຕໍ່ແມ່ ບໍ່ກະຕັນຍູຕໍ່ບັນພະບຸລຸດເປັນຕົ້ນ ກໍຄືກັນເດ້. ມີຄາຖາຄາຖາໜຶ່ງ ພະສຳມາສຳພຸດທະເຈົ້າຕັດໄວ້ ພະອົງບອກວ່າ ອະກະຕັນຍຸດສະ ໂປສັດສະ ນິດຈັງ ວິວະລະທັດສິໂນ ສັບພັນເຈ ປະທະວິງ ທັດຊາ ເນວະນັງ ອະພິລາທະເຍ. ແມ້ເຈົ້າຈະໃຫ້ຊັບສົມບັດໝົດແຜ່ນດິນນີ້ ແກ່ຄົນພານຜູ້ອະກະຕັນຍູ ຜູ້ມັກສອດສ່ອງເບິ່ງແຕ່ຄວາມຜິດພາດຂອງຜູ້ອື່ນ ກະບໍ່ສາມາດເຮັດໃຫ້ຄົນພານນັ້ນຍິນດີພໍໃຈໄດ້. ເຮັດດີປານໃດຕໍ່ເຂົາ ເຂົາກະບໍ່ເຫັນຄຸນງາມຄວາມດີເຈົ້າດອກ ໄອ້ຄົນພານນີ້ນະ ຄົນອະກະຕັນຍູນີ້ນະ ເພິ່ນວ່າ ເຂົາຈະສອດສ່ອງເບິ່ງແຕ່ຄວາມຜິດຂອງເຈົ້າເທົ່ານັ້ນ. ເຈົ້າຜິດຕົວໃດເຂົານຳໂລດ. ເປັນແບບນັ້ນ. ອາດຕະມານີ້ເຄີຍສອນພະເນນອອກ ອາດຕະມາ ມີໂຍມຄົນໜຶ່ງ ລາວໄປສອນລູກສິດລາວ ເກົ້າໜຶ່ງເກົ້າ ລາວວ່າ ເກົ້າສອງ 17 ລາວກໍວ່າໄປເນາະ ເກົ້າສາມ 27 ກໍວ່າໄປເນາະ ໄລ່ໄປຖືກໝົດ ບໍ່ຖືກຕົວດຽວ ເກົ້າສອງ 17. ລູກສິດກໍຫົວ ຫົວຂວັນຄູ ຫົວສະອິດ ຫົວສະອ້ອຍ ແມ່ນຫຍັງເປັນຮອດຄູບາອາຈານ ສ່ຳນີ້ກໍວ່າເຮັດບໍ່ຖືກ ເພິ່ນວ່າ. ອາຈານກໍເລີຍເອີ້ນຖາມ ຫົວຫຍັງນັກຮຽນ? ກໍຫົວແຫຼະ ກໍເບິ່ງຄູຫັ້ນເດ້ ມາໄລ່ບັ້ງສູດກໍຊື່ຍັງບໍ່ຖືກ ເພິ່ນວ່າ. ຄູກໍເລີຍບອກວ່າ ເອີ ຄູຊິສອນພວກເຈົ້າເດີ ສັງຄົມຊຸມື້ນີ້ນະ ເຂົາຈະເບິ່ງເຫັນແຕ່ຄວາມຜິດເທົ່ານັ້ນ ເຂົາຈະໄປຈອບເບິ່ງເອົາແຕ່ຄວາມຜິດ. ໄອ້ສິ່ງທີ່ຖືກຄູເຮັດນີ້ ເຫັນບໍ່ນີ້ ເປັນເກົ້າໂຕ 10 ໂຕເຮັດຖືກ ແຕ່ເຈົ້າເບິ່ງແຕ່ໂຕດຽວທີ່ເຮັດຜິດນີ້ ເບິ່ງແຕ່ໂຕດຽວນີ້ ທັງໆທີ່ມັນຖືກຫຼາຍປານນັ້ນ ເຈົ້າບໍ່ເບິ່ງເລີຍ. ຊາວໂລກຈະເບິ່ງກັນແບບນີ້ເດີ ພວກເຈົ້າຕຽມໂຕໃຊ້ຊີວິດໃນສັງຄົມແບບນີ້ແຫຼະ ຕຽມຕົວໃຊ້ຊີວິດໃນສັງຄົມ. ໄອ້ພວກເຮົາຄືກັນເດ້ນີ້ ໂດຍສະເພາະສັງຄົມທີ່ເຂົ້າວັດເຂົ້າວານຳກັນນີ້ ເຮົາກໍຈະໄປເບິ່ງແຕ່ສ່ວນບໍ່ດີຂອງກັນຫຼາຍ. ສ່ວນດີໆມັນຍັງມີອີກຫຼວງຫຼາຍນະ ສະໜັບສະໜູນກັນໃນສ່ວນທີ່ດີນະ ເນາະ. ທຸກຄົນບໍ່ມີຄົນສົມບູນ ຄົນທີ່ສົມບູນນີ້ນະ ບໍ່ມີຢູ່ໃນໂລກເນາະ. ທຸກຄົນບໍ່ແມ່ນຄົນທີ່ສົມບູນ ກໍລ້ວນແຕ່ມີຂໍ້ຜິດພາດບາງຢ່າງບາງປະການນະ. ແຕ່ວ່າຄັນວ່າຂໍ້ຜິດພາດນັ້ນມັນບໍ່ທຳລາຍໄປໃນວົງກວ້າງນະ ເຮົາກະເບິ່ງສ່ວນດີຂອງເຂົາແດ່. ແຕ່ຂໍ້ຜິດພາດນີ້ມັນຜິດພາດຮ້າຍແຮງເຫຼືອເກີນນີ້ນະ ມັນທຳລາຍວົງກວ້າງອອກໄປເລີຍ. ອັນນີ້ກໍຕ້ອງພິຈາລະນາ ຕັກເຕືອນບອກກ່າວໃຫ້ແກ້ໄຂເປັນຕົ້ນ ແມ່ນບໍ່? ວ່າຊັ້ນເດີ ເຮົາຕ້ອງການທີ່ຈະເປັນຄົນກະຕັນຍູນີ້ ເຮົາກໍຢ່າໄປສອດສ່ອງເບິ່ງໂທດຂອງຜູ້ມີພະຄຸນກວ່າເຮົາຫຼາຍເດ້ເນາະ. ບາງເທື່ອຄູບາອາຈານມີຄຸນຕໍ່ເຮົາ ກໍໄປຈອບເບິ່ງແຕ່ບ່ອນເພິ່ນຜິດຫັ້ນ. ພໍ່ແມ່ມີຄຸນຕໍ່ເຮົາ ກໍໄປຈອບເບິ່ງແຕ່ຕອນເພິ່ນຮ້າຍເພິ່ນດ່າຫັ້ນ ທັງໆທີ່ອັນໃຫຍ່ໂຕຂຶ້ນມາໄດ້ກໍຍ້ອນເພິ່ນນັ້ນແຫຼະ ແມ່ນບໍ່? ກໍແບບນີ້ແຫຼະເນາະ. ມື້ນີ້ເຮົາກໍເລີຍສະແດງຄວາມກະຕັນຍູຮູ້ຄຸນເດ້ນີ້ ມາບູຊາຄຸນຂອງພະສຳມາສຳພຸດທະເຈົ້າ, ບູຊາພະທຳຄຳສອນທີ່ພະອົງເອງກະເຄົາລົບສັກກາລະນັບຖືບູຊານັ້ນ. ເອົາລະ ອາດຈະເປັນອາມິດແມ້ພຽງເລັກນ້ອຍ, ແຕ່ເຮົາກໍມີການປະພຶດປະຕິບັດມາສອງສາມມື້ແລ້ວ, ກໍນ້ອມນຳທັງອາມິດ ແລະ ປະຕິບັດນີ້ ບູຊາຄຸນຂອງພະສຳມາສຳພຸດທະເຈົ້າເນາະ. ອາ ສຳລັບມື້ນີ້ກໍຄົງຈະໃຊ້ເວລາມາພໍສົມຄວນ. ຂໍອະນຸໂມທະນານຳຄະນະເຈົ້າພາບ ເຈົ້າສັດທາເໝິດສູ່ຜູ້ສູ່ຄົນ ທີ່ເດີນທາງມາຈາກທີ່ໃກ້ ແລະ ທີ່ໄກ, ທັງທີ່ໄດ້ເອີ່ຍນາມໄປແລ້ວ ແລະ ຍັງບໍ່ໄດ້ເອີ່ຍນາມ, ກໍຂໍໃຫ້ກຸສົນຜົນບຸນທີ່ເກີດຂຶ້ນໃນຄັ້ງນີ້ ຈົ່ງເປັນພາລະວະປັດໄຈ ເປັນອຸປະນິໄສຕາມສົ່ງໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ທ້າຍທີ່ສຸດແລ້ວ ກໍຂໍໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸ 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 ອະນຸໂມທາ. ທຳໄມເກີດມາເພື່ອໃຊ້ຊີວິດຄຸ້ມຄ່າ? ເກີດມາທຳໄມ? ເກີດມາເພື່ອສ້າງເມດຕາໄມຕີ. ເກີດມາທຳໄມ? ເກີດມາແລ້ວທັງທີ. ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ. ອະທິຖານຈິດຂໍໃຫ້ຄິດພູດທຳດີໝັ້ນ. ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ. ອະທິຖານຈິດໃຫ້ມີກັນລະຍານະມິດຄູ່ຊີວາ. ອະທິຖານຈິດອີກຄຣາໃຫ້ໃຊ້ປັນຍາສ້າງເສີມ.